ܒܢܝ̈ ܐܘܡܬܝ ܚܒܝܒ̈ܐ، ܐܢܐ ܝܘܢ ܡܝܩܪܢܘܟܘܢ ܣܡܝܪ ܩܘܫܐ. ܐܕܝܘܡ ܝܘܡܐ ܬܠܬܒܫܒܐ، 10 ܒܝܪܚܐ ܕܢܝܣܢ، ܫܢܬܐ ܕ2018، ܝܬܝܒܐ ܝܘܢ ܓܘ ܒܝܬ ܐܪ̈ܟܐ ܕܐܫܘܪ ܒܢܝܦܠ ܓܘ ܡܕܝܢܬܐ ܕܫܝܟܓܘ، ܐܘܚܕܢ̈ܐ ܡܚܝܕ̈ܐ ܕܐܡܪܝܟܐ، ܥܡ ܚܕ ܪܚܡܐ ܝܩܝܪܐ، ܥܡ ܚܕ ܦܘܝܛܐ ܐܚܝܪܐ، ܚܕ ܦܪܨܘܦܐ ܕܝܕܥܢ ܒܐܘܪܚܐ ܕFacebook ܘܚܕ ܐܚܪܢܐ، ܒܣ ܓܗܐ ܩܕܡܝܬܐ ܝܘܚ ܬܦܩܐ ܒܚܕܕܐ ܦܪܨܘܦܐܝܬ. ܘܐܗܐ ܦܪܨܘܦܐ ܡܝܩܪܐ ܝܠܗ ܡܚܘܪܐ ܛܒܝܒܐ ܢܝܢܘܣ ܢܝܪܪܝ. ܘܐܚܢܢ ܝܗܠܐ ܕܗܓܝܢܐ ܐܬܘܪܝܐ، ܥܒܝܕܐ ܝܘܚ ܚܕ ܬܦܩܬܐ ܥܡܗ ܒܐܘܪܚܐ ܕSkype ܡܢ ܩܕܡ ܚܕ ܥܕܢܐ، ܘܦܪܝܣܬܐ ܝܠܗ ܓܘ ܕܦܐ ܕܝܢ، ܐܝܢܐ ܐܕܝܘܡ ܪܒܐ ܐܝܩܪܐ ܓܘܪܐ ܝܠܗ ܘܪܒܐ ܫܘܒܗܪܐ ܓܘܪܐ ܝܠܗ ܩܬܢ ܩܕ ܦܪܨܘܦܐܝܬ ܬܦܩܚ ܒܝܗ. ܡܢܕܝ ܩܕܡܝܐ ܒܐܡܪܐ ܝܘܢ، ܪܒܝ ܢܝܢܘܣ، ܪܒܐ ܒܫܝܢܐ ܐܬܐ ܠܘܟ ܡܢܕܪܫ ܐܝܟ ܐܪܚܐ ܓܘ ܕܦܘܟܘܢ، ܕܦܐ ܕܗܓܝܢܐ ܐܬܘܪܝܐ، ܐܦܢ ܐܢܐ ܝܘܢ ܐܪܚܐ ܟܣܠܘܟܘܢ. ܗܘܝܬ ܒܣܝܡܐ ܡܝܩܪܐ ܣܡܝܪ ܩܐ ܕܐܗܐ ܐܝܩܪܐ ܕܡܘܚܙܐ ܠܘܟ، ܘܒܫܝܢܐ ܐܬܐ ܠܘܟ ܐܘܦ ܐܢܬ ܓܪܘܟ ܠܒܝܬ ܐܪ̈ܟܐ ܕܐܫܘܪ ܒܢܝܦܠ. ܒܣܝܡܐ. ܘܩܐ ܕܐܢܝ ܦܪ̈ܨܘܦܐ ܕܠܐ ܝܢܐ ܚܙܝܐ ܬܦܩܬܐ ܕܥܒܝܕ ܠܢ ܡܢ ܩܕܡ ܥܕܢܐ ܡܢ ܪܒܝ ܢܝܢܘܣ، ܚܕ ܬܦܩܬܐ ܓܡܝܪܬܐ ܗܘܐ، ܡܘܨܝ ܠܘܟ ܠܗ ܟܡܐ ܣܗܡ̈ܐ ܝܢ ܢܘܬ̈ܐ، ܒܚܫܒܢ ܫܩܠܬܐ ܝܠܗ ܚܕ 2 ܫܥ̈ܐ، ܐܝܬ ܗܘܐ ܒܘܩܪ̈ܐ ܘܐܝܬ ܗܘܐ ܩܪܝܬܐ ܕܡܘܫܚܬܐ، ܡܨܝܬܘܢ ܕܚܙܝܬܘܢ ܠܗ ܬܡܐ. ܒܣ ܩܕܝܡܐܝܬ ܡܨܢ ܕܐܡܪܢ ܩܕ ܡܝܩܪܐ ܪܒܝ ܢܝܢܘܣ ܒܪܝܐ ܝܠܗ ܓܘ ܡܕܝܢܬܢ ܐܪܫܟܝܬܐ، ܡܕܝܢܬܐ ܕܢܝܢܘܐ، ܘܓܪܘܣܐ ܝܠܗ ܓܘ ܟܪܟܘܟ، ܓܘ ܐܬܪܐ ܕܐܬܘܪ، ܘܡܢ ܗܕܟ ܪܚܝܫܐ ܝܠܗ ܠܐܬܪܐ ܕܝܘܢܝ̈ܐ ܝܢ Greece، ܘܡܢ ܫܢܬܐ ܕ1980 ܐܝܟ ܕܝܘܢ ܦܪܡܐ ܐܬܝܐ ܝܠܗ ܠܫܝܟܓܘ ܠܐܘܚܕܢ̈ܐ ܡܚܝܕ̈ܐ ܕܐܡܪܝܟܐ. ܗܡܫܐ ܡܢ ܥܠܝܡܘܬܗ ܘܗܠ ܐܕܝܘܡ ܝܘܡܐ ܦܠܝܚܐ ܝܠܗ ܚܦܝܛܐܝܬ ܓܘ ܚܩܠܐ ܕܠܫܢܐ، ܓܘ ܚܩܠܐ ܕܡܪܕܘܬܐ ܐܘܡܬܢܝܬܐ، ܐܢ ܗܘܝ ܡܘܫܚܬܐ ܘܠܐ ܟܬܒ̈ܐ ܝܢ ܫܘܠܢ̈ܐ ܐܚܪ̈ܢܐ، ܗܡܫܐ ܚܦܝܛܐܝܬ ܦܠܝܚܐ ܝܠܗ ܓܘ ܚܩܠܐ ܐܘܡܬܢܝܐ ܘܚܩܠܐ ܡܪܕܘܬܢܝܐ. ܘܗܠܒܬ ܠܐ ܡܫܘܚܝܬ̈ܐ ܗܘܐ ܝܕܝܥܐ ܝܢܐ ܩܕ ܐܢܫ̈ܐ ܕܩܪܝ ܡܘܫܚܬܐ، ܐܝܢܐ ܐܢܐ ܚܕ ܡܢܕܝ ܒܘܫ ܚܡܠܢ ܒܝܗ ܪܫ ܕܐܢ ܡܘܫܚܬܐ، ܝܠܗ ܗܘ ܟܬܒܐ ܝܩܝܪܐ ܕܟܬܝܒܐ ܝܠܗ ܬܐܪܝܟܐ ܝܢ ܬܫܥܝܬܐ ܕܡܢܚܐ ܕܒܝܚ ܢܦܫܐ ܕܐܘܡܬܐ ܐܟܐ ܦܛܪܘܣ. ܘܐܗܐ ܥܒܕܐ ܓܢܒܪܐ ܕܝܠܗ ܡܟܘܦܫܐ ܡܒܘܥ̈ܐ ܦܪ̈ܝܫܐ ܦܪ̈ܝܫܐ ܒܕܐܗܐ ܥܣܩܘܬܐ، ܝܕܥܢ ܟܡܐ ܥܣܩܘܬܐ ܝܠܗ، ܘܡܘܦܠܛܐ ܝܠܗ ܐܗܐ ܟܬܒܐ ܠܐܝܬܘܬܐ، ܐܗܐ ܟܬܒܐ ܒܫܡܐ ܕܐܟܐ ܦܛܪܘܣ، ܣܢܚܪܝܒ ܕܪܐ ܕ20، ܐܢ ܠܐ ܝܘܢ ܚܠܝܛܐ. ܡܚܕ ܐܡܝܪܝ، ܗܘ ܦܪܨܘܦܐ ܕܒܥܐ ܝܕܥ ܒܘܫ ܙܘܕܐ ܒܘܬ ܡܝܩܪܐ ܢܝܢܘܣ ܢܝܪܪܝ، ܡܨܐ ܕܓܫܩ ܠܐܢ ܬܦܩܝܬ̈ܐ ܡܢ ܩܕܡ ܥܕܢܐ. ܐܝܢܐ ܬܦܩܬܐ ܕܐܕܝܘܡ ܝܠܗ ܕܝܗܒܠ ܠܢ ܡܢܗܪܬܐ ܒܘܬ ܕܐܗܐ ܒܝܬܐ ܝܩܝܪܐ، ܒܘܬ ܕܐܗܐ ܒܝܬ ܐܪ̈ܟܐ ܛܝܡܢܐ ܕܠܐܟܐ ܕܝܠܗ ܡܚܕ ܐܡܝܪܢ ܐܝܩܪܐ ܩܐ ܐܘܡܬܢ ܘܕܝܢܐ ܚܡܘܝܐ، ܐܦܢ ܕܝܠܗ ܚܕܐ ܡܢܬܐ ܪܒܐ ܪܒܐ ܒܨܘܪܬܐ ܡܢ ܝܪܬܘܬܢ، ܐܝܢܐ ܒܐܘܪܚܐ ܚܡܘܝܐ ܝܠܗ ܘܡܡܛܘܝܐ ܝܠܗ ܠܒܢܝ̈ ܐܘܡܬܢ. ܪܒܝ ܢܝܢܘܣ، ܡܘ ܒܥܝܬ ܐܡܪܬ ܠܢ، ܕܐܟܝ ܒܥܝܬ ܡܫܪܬ ܠܗ ܡܕܥܢܘܬܐ؟ ܒܣܝܡܐ. ܒܫܘܪܝܐ ܫܠܡܐ ܕܚܘܒܐ ܘܐܝܩܪܐ ܩܐ ܟܠܗ ܓܫܩܢ̈ܐ ܠܕܐܗܐ ܚܘܪܙܢ ܝܩܝܪܐ. ܒܥܝܢ ܡܕܥܢܘܟܘܢ ܐܗܐ ܒܝܬܐ ܠܐܟܐ ܝܠܗ ܒܝܬܐ ܕܫܬܐܣܬܐ ܕܚܘܝܕܐ ܬܒܝܠܝܐ ܐܬܘܪܝܐ. ܐܗܐ ܫܬܐܣܬܐ ܐܝܬ ܓܘܗ ܦܥܘܐ ܩܡ ܡܩܪܝܬܐ ܝܢ ܡܠܦܬܐ ܕܓܪܫܬܐ ܕܫܟܠ̈ܐ، ܘܐܝܬܠܢ ܡܠܦܬܐ ܕܡܘܣܝܩܐ، ܟܠܗ ܝܠܗ ܡܓܢ ܩܐ ܫܒܪ̈ܐ. ܘܗܕܟ ܙܐ ܐܝܬܠܢ ܐܗܐ ܒܝܬ ܐܪ̈ܟܐ ܕܐܫܘܪ ܒܢܝܦܠ، ܐܗܐ ܒܝܬ ܐܪ̈ܟܐ ܝܠܗ ܒܝܬ ܐܪ̈ܟܐ ܒܘܫ ܓܘܪܬܐ ܓܘ ܕܘܢܝܐ ܕܐܬܘܪܝܘܬܐ. ܐܢܐ ܥܒܕܘܝܬ̈ܐ ܕܐܗܐ، ܗܠܒܬ ܐܝܬܠܢ ܚܕܟܡܐ ܚܘܪܙܐ ܐܚܪܢܐ ܐܗܐ ܫܬܐܣܬܐ ܝܗܒܐ ܠܗܘܢ ܩܐ ܬܫܡܫܬܐ ܕܒܢܝ̈ ܐܘܡܬܢ ܠܐܟܐ ܓܘ ܫܝܟܓܘ، ܘܗܠܒܬ ܝܠܝܢܘܝ، ܐܝܟ ܐܘܚܕܢܐ ܕܝܠܝܢܘܝ. ܐܬܚ ܗܡܙܡܚ ܒܝܬ ܐܪܟܐ ܕܐܫܘܪܒܢܝܦܠ. ܐܗܐ ܒܝܬ ܐܪܟܐ ܦܝܫܐ ܝܗܘܐ ܫܘܬܐܣܐ ܫܢܬܐ 1986. ܫܬܐܣܢ̈ܘܗ ܝܗܘܘ ܐܢܐ ܦܪ̈ܨܘܦܐ ܕܡܕܟܪܢ ܠܗܘܢ ܫܡܢ̈ܐ ܠܐܟܐ، ܝܗܘܐ ܡܝܩܪܐ ܪܘܒܪܬ ܕܝ ܩܠܝܬܐ، ܦܝܬܪ ܓܣܡ، ܕܝܘܝܕ ܡܠܟ، ܐܣܬܪ ܕܝ ܩܠܝܬܐ، ܪܘܒܪܬ ܟܘܪܟܝܢ، ܡܪܝܢܐ ܝܫܘܥ، ܣܪܓܝܣ ܣܢܓܪܝ، ܚܢܐ ܚܓܪ، ܣܬܝܦ ܝܘܢܢ ܘܪܝܡܘܢܕ ܡܠܟܘ. ܐܢܝ ܝܗܘܘ ܐܢܫ̈ܐ ܫܬܐܣܢ̈ܐ ܩܕܡܝ̈ܐ ܕܐܗܐ ܒܝܬ ܐܪܟܐ. ܓܡܥܐ ܝܗܘܐ ܚܕܪ̈ܐ ܕܟܬܒ̈ܐ ܐܝܟ ܕܦܘܪܡܝܐ ܝܢ ܗܘܐ ܒܥܕܢܐ ܐܘܦ ܐܢ ܐܝܬ ܗܘܐ ܠܝ ܚܒܛܐ ܥܡܝܗܝ. ܓܡܥܐ ܝܗܘܐ ܩܘܪܒܐ ܠ3000 ܟܬܒ̈ܐ. 3000 ܟܬܒ̈ܐ ܓܡܥܐ ܝܗܘܐ ܩܐ ܕܐܗܐ ܒܝܬ ܐܪܟܐ. ܚܕ ܒܝܬ ܐܪܟܐ ܙܥܘܪܐ ܝܗܘܐ، ܐܝܬ ܗܘܐ ܚܕ ܫܘܦܐ ܐܚܪܢܐ ܠܐ ܠܐܟܐ. ܚܪܬܐ ܐܢܝ ܒܝܕܥܝܐ ܝܗܘܘ ܨܘܒܝ̈ܐ، ܟܠܫܐ ܝܢܐ ܘܚܘܦܛܐ ܝܢܐ ܪܒܐ ܩܐ ܓܪܘܣܬܐ ܕܐܗܐ ܒܝܬ ܐܪܟܐ، ܘܚܪܬܐ ܒܠܝܓ ܠܗܘܢ ܒܚܝܘܬܐ، ܒܝܕܥܝܐ ܒܬܪ ܦܪܩ ܠܗܘܢ ܡܕܪܫܝܬܐ ܒܝܬ ܨܘܒܐ. ܐܝܢܐ ܐܝܬ ܗܘܐ ܠܗܘܢ ܗܪ ܐܣܘܪܐ ܒܒܝܬ ܐܪܟܐ. ܚܪܬܐ ܡܫܬܐܠܢܘܬܐ ܕܐܗܐ ܒܝܬ ܐܪܟܐ ܫܩܝܠܐ ܠܗ ܡܢܚܐ ܕܪܒܝ ܗܘܡܪ ܐܫܘܪܝܢ. ܡܢܝܚ ܡܝܬܘܟܘܢ. ܗܘ ܫܩܝܠܐ ܠܗ ܩܐ ܗܠ ܫܢܬܐ 2015 ܚܕ ܗܕܟܐ ܡܢܕܝ. ܫܩܝܠܐ ܠܗ ܐܘܢ، ܘܙܝܕ ܠܗܘܢ ܟܬܒ̈ܐ ܕܠܐܟܐ ܡܛܝ ܗܘܐ ܠܗܘܢ ܩܘܪܒܐ ܠ7000 ܟܬܒ̈ܐ ܓܘ ܡܬܚܐ ܕܐܢܝ ܫܢ̈ܐ. ܦܩܠܬܐ، ܐܢܝ ܟܬܒ̈ܐ ܝܢܐ ܒܠܫܢܐ ܐܬܘܪܝܐ ܝܢ ܒܠܫܢ̈ܐ ܦܪ̈ܝܫܐ؟ ܪܒܐ ܠܫܢ̈ܐ ܦܪ̈ܝܫܐ. ܠܫܢܐ ܐܬܘܪܝܐ، ܥܪܒܝܐ، ܐܢܓܠܝܣܝܐ، ܥܒܪܝܐ، ܐܘܪܘܣܢܝܐ، ܐܝܬܠܢ ܠܫܢܐ ܐܪܡܢܝܐ، ܐܝܬܠܢ ܠܫܢܐ ܦܪܣܝܐ، ܐܢܝ ܠܫܢ̈ܐ ܐܝܬܠܢ ܓܘ ܒܝܬ ܐܪܟܐ. ܝܥܢܝ ܐܢܝ ܟܬܒ̈ܐ ܕܐܢܝ، ܝܢ ܡܓܠܝܬ̈ܐ ܕܐܢܝ ܠܫܢ̈ܐ ܐܚܪ̈ܢܐ ܦܪ̈ܝܫܐ ܕܠܐ ܝܢܐ ܐܬܘܪ̈ܝܐ، ܝܢܐ ܒܬ ܐܣܝܪ̈ܐ ܒܘܬ ܐܬܘܪܝܘܬܐ. ܟܠ ܡܢܕܝ ܕܐܣܝܪܐ ܒܐܬܘܪܝܘܬܐ ܐܚܢܢ ܫܩܠܚ ܠܗ ܐܡܢܝ ܠܫܢܐ ܕܗܘܐ، ܠܝܬ ܬܦܘܬ ܩܬܢ. ܗܘ ܡܢܕܝ ܕܐܣܝܪܐ ܒܐܬܘܪܝܘܬܐ ܐܚܢܢ ܒܬ ܫܩܠܚ ܠܗ. ܡܢ ܫܢܬܐ 2015 ܐܢܐ ܗܘܐ ܠܝ ܡܫܬܐܠܢܐ ܕܐܗܐ ܒܝܬ ܐܪܟܐ ܘܗܠ ܐܕܝܘܡ، ܐܕܝܘܡ ܗܠ ܐܕܝܘܡ ܓܘ ܡܬܚܐ ܕܐܢܝ ܬܠܬ ܫܢ̈ܐ، ܩܘܪܒܐ ܠܡܛܝܐ ܝܢܐ ܟܬܒ̈ܢ ܘܡܢ ܡܓܠܝܬ̈ܐ ܕܐܝܬܠܢ ܩܘܪܒܐ ܠ10,000 ܐܝܬܠܢ ܓܘ ܕܐܗܐ ܒܝܬ ܐܪܟܐ. ܗܠܒܬ، ܥܠ ܕܐܢܝ ܐܝܬܠܢ ܪܒܐ ܟܬܒ̈ܐ ܕܠܝܠܐ، ܝܥܢܝ ܟܬܒ̈ܐ rare books ܒܨܘܪ̈ܐ، كتب نادرة. ܐܕܝܐ ܚܙܝܬܘܢ ܘܒܬܪ ܚܕܟܡܐ، ܘܐܝܬܠܢ ܡܓܠܝܬ̈ܐ ܘܣܦܪܙܒܢ̈ܐ ܪܒܐ ܥܬܝܩ̈ܐ ܩܡ 100 ܫܢ̈ܐ ܘܙܘܕܐ، ܚܕܟܡܐ ܡܢܝܗܝ ܥܒܝܕܐ ܝܘܚ laminate، ܘܒܬ ܥܒܕܚ ܐܚܪ̈ܢܐ ܚܘܡܝܚ ܓܘ ܕܐܗܐ ܒܝܬ ܐܪܟܐ. ܢܝܫܐ ܕܒܝܬ ܐܪܟܐ ܝܠܗ ܓܡܥܚ ܠܐܟܐ ܟܠ ܡܢܕܝ ܐܣܝܪܐ ܒܬܫܥܝܬܢ، ܒܝܪܬܘܬܢ، ܒܣܦܪܘܬܢ، ܟܠ ܡܢܕܝ ܒܐܘܡܬܐ ܐܣܝܪܐ ܐܚܢܢ ܓܡܥܚ ܠܗ ܠܐܟܐ. ܘܪܒܐ ܓܗ̈ܐ ܛܠܝܒܐ ܝܘܚ ܡܢ ܒܢܝ̈ ܐܘܡܬܢ، ܐܢ ܐܝܬܠܗܘܢ ܗܕܟܐ ܡܢܕܝܢ̈ܐ، ܝܥܢܝ ܟܬܒ̈ܐ ܥܬܝܩ̈ܐ ܡܢܕܝ، ܫܕܪܝ ܠܗܘܢ ܩܬܢ، ܡܝܬܝ ܠܗܘܢ ܩܬܢ، ܒܥܝ ܕܒܚܝ ܠܗܘܢ، ܙܒܢܚ ܠܗܘܢ، ܐܚܢܢ ܗܕܪܚ ܓܢܢ ܩܐ ܟܠ ܡܢܕܝ. ܘܕܐܟܝ ܝܥܢܝ ܒܐܝܐ ܐܘܪܚܐ ܟܐ ܦܝܫ ܠܘܟܘܢ ܗܘ ܡܢܝܢܐ ܕܟܬܒ̈ܐ؟ ܐܝܬܠܢ ܟܬܒ̈ܐ، ܐܢܫ̈ܐ ܥܒܝܕܐ ܝܢܐ، ܕܒܝܚܐ ܝܢܐ ܩܬܢ، ܩܐ ܛܘܦܣܐ ܚܕ ܡܝܩܪܐ ܓܘܪܓ ܢܝܣܢ ܡܢ ܐܪܝܙܘܢܐ، ܫܘܕܪܢ ܝܗܘܐ 14 ܨܢܕܘܩ̈ܐ ܕܟܬܒ̈ܐ. ܩܐ ܛܘܦܣܐ ܐܝܬ ܗܘܐ ܠܢ ܡܢܚܐ ܐܫܘܪ ܒܝܬ ܣܠܡܘܢ، 27 ܨܢܕܘܩ̈ܐ ܕܟܬܒ̈ܐ. ܒܡܨܥܝܘܬܐ ܕܥܡܘ ܣܠܡܘܢ ܗܠܒܬ. ܩܡ ܕܒܚ ܠܗܘܢ ܩܐ ܒܝܬ ܐܪܟܐ. ܬܦܩ ܗܘܐ ܠܐܟܐ ܒܝܢ، ܐܡܝܪܗ ܐܝܬܠܝ ܟܬܒ̈ܐ ܒܬ ܕܒܚܢ ܠܗܘܢ ܩܬܘܟܘܢ. ܗܘܝ ܒܣܝܡ̈ܐ. ܘܐܚܪ̈ܢܐ ܦܪ̈ܨܘܦܐ ܕܒܝܚܐ ܝܢܐ ܚܕܪܝܐ، ܚܕ ܡܢܝܢܐ ܡܢ ܟܬܒ̈ܐ ܘܡܓܠܝܬ̈ܐ ܦܪ̈ܝܫܐ ܦܪ̈ܝܫܐ. ܚܕ ܡܢܕܝ ܪܒܐ ܪܒܐ ܫܦܝܪܐ ܝܠܗ ܒܣܡܐ ܓܢܗ. ܘܓܘ ܕܐܗܐ ܒܝܬܐ ܐܡܝܪܘܟ ܡܢ ܬܪܝ ܫܢ̈ܐ ܡܫܘܢܐ ܠܘܟܘܢ ܓܘ ܕܐܗܐ ܒܢܝܢܐ؟ ܐܚܢܢ ܫܢܬܐ ܕ14، ܦܪܩܬܐ ܕܫܢܬܐ ܕ14 ܫܘܢܝ ܠܢ ܠܐܟܐ. ܐܗܐ ܒܢܝܢܐ ܓܘܪܐ، ܐܕܝܐ ܚܙܝܬܘܢ ܪܒܐ ܐܝܬܠܢ، ܐܝܐ ܐܘܬܚ̈ܐ ܓܘܗ، ܐܝܬܠܢ ܪܒܐ ܦܥܘ̈ܐ ܓܘܗ. ܘܓܘ ܕܐܗܐ ܒܝܬ ܐܪܟܐ ܩܕ ܝܠܗ، ܗܝ ܒܝܬ ܐܪܟܐ ܕܐܬܘܪ̈ܝܐ ܒܘܫ ܓܘܪܬܐ ܓܘ ܬܒܝܠ، ܐܝܬ ܒܨܘܝܐ ܕܝܢܐ ܒܐܬܝܐ ܡܢ ܒܝܬ ܨܘܒ̈ܐ ܦܪ̈ܝܫܐ ܦܪ̈ܝܫܐ، ܘܛܥܘܝܐ ܝܢ ܒܩܪܝܐ ܝܢܐ ܩܬܘܟܘܢ ܘܒܩܘܪܐ ܠܡܒܘܥ̈ܐ ܦܪ̈ܝܫܐ؟ ܬܪܘܝ ܝܢܐ. ܬܪܘܝ. ܐܬܝ ܡܢ ܐܡܘܬ̈ܐ ܦܪ̈ܝܫܐ. ܐܝܬܠܢ، ܐܬܝ ܠܢ ܝܗܘܕܝ̈ܐ، ܐܡܪܝܟܝ̈ܐ، ܐܬܝ ܠܢ ܚܕܟܡܐ ܡܢ ܕܐܢܝ Polish ܐܬܝܐ ܝܢܐ، ܐܘܪܘܣܢܝ̈ܐ ܐܬܝܐ ܝܢܐ، ܥܪܒܝ̈ܐ ܐܬܝܐ ܝܢܐ، ܐܝܬ ܩܘܪܕܝ̈ܐ ܐܬܝܐ ܝܢܐ ܠܐܟܐ، ܒܚܕܪܐ، ܡܢܕܝܢ̈ܐ ܒܘܬ ܬܫܥܝܬܢ ܘܓܫܘܩܢ ܘܪܒܐ ܡܚܘܒܢ ܒܝܬ ܐܪܟܐ، ܒܐܡܪܐ ܝܢܐ ܪܒܐ ܡܘܪܝܙܬܐ ܝܠܗ ܘܪܒܐ ܐܝܟ ܕܐܡܪܚ ܛܝܒܘ ܝܢ ܟܝܒܘ ܝܠܗ ܩܐ ܫܬܐܣܬܐ ܕܚܘܝܕܐ ܬܒܝܠܝܐ ܐܬܘܪܝܐ، ܘܐܝܬܠܢ ܣܝܥܬܐ ܕܝܪܬܘܬܐ ܘboard directors ܐܢܝ. ܒܠܐ ܐܗܐ ܣܗܕܘܬܐ ܒܝܗܒܢ ܐܦ ܐܢܐ ܪܒܐ ܡܘܚܒ ܠܝ ܡܢ ܕܥܒܝܪܝ ܠܐܟܐ، ܘܐܡܝܪܝ ܐܢ ܗܘܝ ܒܝܬܝ ܠܐܟܐ، ܐܢܐ ܝܘܡܐܝܬ ܠܐܟܐ ܒܬ ܗܘܢ. ܒܫܪܪܐ ܚܕ ܡܢܕܝ ܪܒܐ ܪܒܐ ܫܦܝܪܐ ܘܣܩܝܠܐ ܝܠܗ، ܘܪܒܐ ܒܣܝܡܬܐ ܝܠܗ ܘܡܪܐ ܕܐܝܩܪܐ، ܝܥܢܝ ܗܕܟܐ ܕܘܟܢ̈ܐ ܡܨܝ ܐܢܫܐ ܕܡܝܬܐ ܐܢܫ̈ܐ ܢܘܟܪ̈ܝܐ ܩܕ ܚܙܝ ܠܗ ܒܟܠ ܐܝܩܪܐ، ܒܫܩܠ ܐܢܫܐ ܫܘܗܪܐ. ܐܬܝܐ ܝܢܐ ܠܐܟܐ ܡܢ University of Chicago، ܡܢ ܐܢܝ ܓܘܪ̈ܢܐ ܕܠܐܟܐ. ܐܬܝܐ ܗܘܐ ܡܢ Washington DC ܚܕ ܩܐ ܝܘܡܐ ܐܬܝܐ ܗܘܐ ܚܙܝܐ ܠܐܟܐ، ܘܐܝܬܠܢ ܚܕ ܦܢܩܝܬܐ، ܚܕ دفتر، ܟܬܒܝ ܓܘܗ ܪ̈ܥܝܢܐ، ܘܪܒܐ ܡܘܚܒܘܢܐ، ܝܥܢܝ ܥܓܒܐ ܝܢܐ ܒܐܗܐ ܫܘܠܐ ܕܐܝܬܠܢ. ܦܪܝܫܐܝܬ ܒܚܙܝܐ ܝܢܐ ܐܢܝ ܟܬܒ̈ܐ ܕܠܝܠܐ، ܐܢܝ ܟܬܒ̈ܐ ܥܬܝܩ̈ܐ ܒܨܘܪ̈ܐ ܕܐܝܬ ܡܢܝܗܝ، ܥܓܘܒܐ ܝܢܐ. ܒܐܡܪܐ ܕܐܟܝ ܝܬܘܢ ܚܘܡܝܐ، ܕܐܟܝ ܝܬܘܢ ܓܘܡܝܐ. ܘܐܝܬܠܘܟܘܢ ܣܓܠܐ ܒܐܢܝ ܟܬܒ̈ܐ ܟܠܝܗܝ؟ ܗܐ. ܘܓܘ ܚܕ database ܚܕܝܢܐ ܒܝܬ ܐܪܟܐ ܬܒܝܠܝܐ ܐܢܫ̈ܐ ܕܥܒܪܝ ܓܫܩܝ ܩܕ ܚܙܝ ܩܕܝܡܐܝܬ ܟܠ ܟܬܒܐ ܡܘܕܝ ܝܠܗ ܚܘܫܬܐ. ܐܚܢܢ ܐܝܬܠܢ ܟܡܐ ܟܬܒ̈ܐ ܐܝܬܠܢ، ܐܝܬܠܢ ܬܪܝ ܐܕܫ̈ܐ ܕܟܬܒ̈ܐ. ܟܬܒ̈ܐ ܝܢܐ ܡܘܬܒܐ ܓܘ ܒܝܬ ܐܪܟܐ ܩܐ ܓܫܩܬܐ ܩܐ ܚܙܝܬܐ، ܐܝܬܠܢ ܟܬܒ̈ܐ ܩܐ ܙܒܘܢ̈ܐ. ܐܝܬܐ ܐܢܐ ܐܚܢܢ ܕܘܟ ܒܦܠܚܐ ܥܠ ܚܕ ܢܝܫܐ، ܐܗܐ ܢܝܫܐ ܝܠܗ ܩܕ ܐܗܐ ܒܝܬ ܐܪܟܐ ܒܬ ܗܘܝܐ ܡܘܬܝܬܐ ܓܘ internet، online. ܝܥܢܝ ܩܐ ܛܘܦܣܐ ܐܢܬ ܠܐ ܠܙܡ ܐܬ ܠܐܟܐ، ܐܢܬ ܒܣܥܬ ܡܣܩܕܬ ܠܢ، ܐܚܢܢ ܒܬ ܐܬܚ ܠܒܝܬܘܟ ܩܕ ܡܣܩܕܚ ܠܘܟܘܢ. ܐܠܘܟܘܢ ܒܫܝܢܐ. ܗܐ، ܥܒܕܚ ܠܗ online، ܩܕ ܐܢܫ̈ܐ ܥܒܪܝ ܦܪܝܫܐܝܬ ܒܬ ܗܘܝ ܠܢ ܟܬܒ̈ܐ ܐܢܐ ܕܠܝܬ ܡܢܝܗܝ، ܒܬ ܓܫܩܝ ܥܠܝܗܝ، ܟܠܗ ܓܘ internet. ܘܐܕܝܐ ܡܚܙܢ ܠܘܟܘܢ ܚܕܟܡܐ ܡܢܕܝܢ̈ܐ ܒܬܪ ܚܕܟܡܐ ܡܘܚܘܝܕܐ ܓܘ internet، ܓܘ computer. ܘܐܝܬܠܘܟܘܢ ܬܚܡܢܬܐ ܕܐܣܪܘܬܘܢ ܠܗ ܒdatabase ܕܡܢ ܫܡܐ ܒܝܬ ܐܪܟܐ ܬܒܝܠܝܐ، ܩܕ ܐܣܪܘܝܐ ܕܡܫܟܚܝ ܠܗܘܢ ܚܕ ܪܫܐ ܕܠܐ ܥܒܪܝ ܦܪܝܫܐܝܬ ܒܛܥܝܐ ܓܘ ܐܝܬ ܗܘܐ ܘܐܝܬ ܗܠܐ ܗܝ ܬܚܡܢܬܐ ܨܝܪܚ ܠܗ ܒCambridge. Cambridge University، ܫܩܠܬܐ ܝܗܘܐ ܗܘܝܐ ܩܕ ܐܗܐ ܦܝܫܐ ܒܝܬ ܐܪܟܐ ܬܒܝܠܝܬܐ. ܪܒܐ ܨܦܝܝ ܡܢܕܝ، ܐܗܐ ܫܘܠܐ ܥܒܕܐ ܫܦܝܪܐ ܒܬ ܗܘܐ. ܘܡܢ ܡܓܠܝܬܐ ܡܨܝܘܬܘܢ ܟܦܫܘܬܘܢ ܟܠ، ܠܐ ܡܪܐ ܟܠ ܡܢܝܢܐ، ܝܥܢܝ ܚܕܟܡܐ ܡܢܝܢܐ ܡܢ ܟܠ ܡܓܠܝܬܐ، ܝܢ ܦܪܣ ܙܒܢܐ، ܝܢ ܦܪܣ ܝܘܡܐ ܕܐܬܘܪ̈ܝܐ ܕܝܢܐ ܦܝܫܐ ܦܪܝܣܐ؟ ܐܝܬܠܢ ܗܐ، ܚܕ ܡܢܝܢܐ ܓܘܪܐ، ܒܬ ܚܙܝܬܘܢ ܘܚܪܬܐ ܒܬ ܓܪܫܝܬܘܢ ܫܟܠܐ. ܐܝܬܠܢ ܡܢ ܕܐܢܝ ܣܦܪ ܙܒܢܐ، ܣܦܪ ܝܘܡܐ، ܥܕܢܐ ܦܠܛܝ ܗܘܘ ܙܘܕܐ ܡܢ 100 ܫܢ̈ܐ. ܓܘ ܫܝܟܓܘ، ܓܘ ܢܝܘܝܘܪܟ، ܓܘ ܐܘܪܡܝ، ܕܘܟܢ̈ܐ ܐܚܪ̈ܢܐ، ܓܘ ܛܘܪ ܥܒܕܝܢ، ܝܥܢܝ ܬܘܪܟܝܐ ܒܢܓܝܒܢ̈ܐ. ܐܝܬܠܢ ܟܠܗ ܐܢܝ ܚܘܡܝܐ ܝܘܚ. ܐܝܟ ܕܐܡܪܝ ܚܕܟܡܐ ܥܒܝܕܐ ܝܘܚ laminate ܩܕ ܠܐ ܚܪܒܝ. ܐܢܝ ܝܢܐ ܓܙܐ ܩܐ ܕܐܗܐ ܐܘܡܬܐ. ܝܥܢܝ ܐܢ ܩܪܬ ܓܘ ܐܢܝ ܣܦܪ ܙܒܢܐ، ܐܢܝ journals، ܒܬ ܚܙܬ ܗܝ ܐܚܘܠ ܕܐܘܡܬܢ ܩܕܡ 100 ܫܢ̈ܐ ܗܪ ܐܕܝܘܡ ܒܬܢܝܐ ܝܠܗ. ܒܬܢܝܐ ܝܠܗ. ܐܢܫ̈ܐ، ܝܥܢܝ ܒܢܝ̈ ܐܘܡܬܢ ܓܘ ܡܥܪܒܐ ܩܐ ܛܘܦܣܐ، ܦܪܝܫܐܝܬ ܠܐܟܐ ܓܘ ܐܡܪܝܟܐ ܝܢܐ ܘܣܗܡܐ ܙܘܕܐ. ܡܩܘܘܚܐ ܝܢܐ ܒܐܬܘܪ̈ܝܐ ܕܠܐܟܐ، ܣܢܘܕܢ ܐܬܘܪ̈ܝܐ ܕܝܢ ܓܘ ܡܕܢܚܐ، ܕܝܢܐ ܣܢܝܩܐ، ܕܝܢܐ ܚܘܬ ܙܕܘܡܝܐ، ܚܘܬ ܩܛܠܐ، ܚܘܬ ܩܪܡܐ، ܗܠ ܗܝ ܬܫܥܝܬܐ ܕܩܕܡ 100 ܫܢ̈ܐ ܐܕܝܘܡ ܐܝܢ ܝܠܗ. ܒܣ ܚܕ ܡܢܕܝ ܦܪܝܫܐ ܝܠܗ ܩܕ ܐܢ ܐܒܗ̈ܬܢ ܕܗܘܝ ܐܬܝܐ ܒܙܒܢܐ، ܝܗܘܐ ܒܢܘܢ̈ܐ ܕܐܟܪ̈ܐ، ܒܢܘܢ̈ܐ ܕܦܠܚ̈ܐ، ܠܐ ܗܘܝ ܩܪܝܐ، ܠܐ ܗܘܝ ܨܘܒܝܐ. ܐܝܢܐ ܐܕܝܘܡ ܝܘܡܐ ܡܛܝܘܚ ܐܢ ܪܒܐ ܡܢ ܥܠܝܡ̈ܢ ܘܥܠܝܡܬ̈ܢ ܘܡܢ ܕܝܢܐ ܗܘܝܐ ܠܐܟܐ ܝܢܐ ܨܘܒܝܐ. ܐܝܬ ܚܕ ܦܘܪܫܘܢܝܐ ܒܝܠ ܕܗܝܓܗ ܘܗܠ ܐܕܝܐ ܒܐܝܐ ܐܘܪܚܐ؟ ܕܘܙ ܦܘܪܫܘܢܝܐ ܐܝܬ ܗܘܐ، ܐܚܟܝ ܗܝ ܓܝܪܬܐ ܐܘܡܬܢܝܬܐ ܗܪ ܐܝܢ ܝܠܗ. ܗܪ ܐܝܢ ܝܠܗ. ܝܥܢܝ ܓܘ ܕܐܝܐ ܓܝܪܬܐ ܐܘܡܬܢܝܬܐ ܦܝܫܬܐ ܝܠܗ ܗܠ ܐܝܬ ܩܕܡܬܐ ܘܐܕܝܐ. ܐܕܝܐ ܐܢ ܥܠܝܡ̈ܐ ܕܝܢ ܐܢ ܪܒܐ ܒܚܙܝܐ ܝܘܢ، ܐܚܢܢ ܚܫܒܚ ܗܘܐ ܥܠܝܡ̈ܐ ܕܝܢ ܬܠܩܝ ܓܘ ܐܬܪ̈ܘܬܐ ܕܡܥܪܒܐ. ܐܝܢܐ ܐܢܐ ܒܚܙܝܐ ܝܘܢ ܚܕ ܡܢܕܝ ܒܗܦܟܐ، ܒܬܪܣܐ ܕܐܗܐ ܡܢܕܝ. ܥܠܝܡ̈ܐ ܕܝܢ ܐܝܬܠܗܘܢ ܕܡܐ ܫܚܝܢܐ ܩܐ ܐܬܘܪ، ܩܐ ܐܘܡܬܐ، ܩܐ ܦܘܠܚܢܐ ܐܘܡܬܢܝܐ. ܐܝܬܠܢ ܚܕܟܡܐ ܥܠܝܡ̈ܐ ܠܐ ܝܢܐ ܒܐܟܠܐ ܚܕ ܡܢ ܕܐܗܐ ܡܢܕܝ. ܐܝܟ ܐܝܬܠܢ ܪܒܐ ܐܢܫ̈ܐ ܓܘܪ̈ܐ ܐܬܝܐ ܡܢ ܡܕܢܚܐ، ܠܐ ܐܟܠܝ ܚܕ ܡܢ ܕܐܢܝ ܩܨܬ، ܐܝܬܠܗܘܢ ܒܘܣܡܐ. ܗܕܟ ܙܐ ܥܠܝܡ̈ܐ ܐܝܬܠܢ. ܒܘܬ ܕܐܗܐ ܒܝܬܘܬܐ ܐܒܗ̈ܬܐ ܐܝܩܪܐ ܩܬܝܗܝ ܝܠܗ ܕܓܪܘܣܐ ܝܢܐ ܗܕܟܐ ܥܠܝܡ̈ܐ ܩܕ ܗܘܝ ܐܣܝܪ̈ܐ ܒܐܘܡܬܝܗܝ، ܒܬܫܥܝܬܝܗܝ، ܒܝܪܬܘܬܝܗܝ. ܒܣ ܒܚܙܝܐ ܝܘܚ ܩܕ ܪܚܫܐ ܐܘܡܬܢܝܐ ܐܝܬܢ، ܡܫܩܠܐ ܝܢܐ ܫܘܒܗܪܐ ܒܐܘܡܬܝܗܝ، ܐܝܢܐ ܡܢܕܪܫ ܠܐ ܝܢܐ ܡܣܝܘܡܐ ܒܠܐ ܠܠܫܢܐ ܟܕ ܒܬܠܩܐ ܝܠܗ، ܐܟܐ ܡܢܕܝ ܡܦܫܡܢܐ ܝܠܗ. ܝܕܥܬ ܕܐܟܝ ܡܝܩܪܐ ܣܡܝܪ، ܝܥܢܝ ܐܘܦ ܓܘ ܐܬܪ̈ܘܬܐ ܕܡܕܢܚܐ ܕܝܢ، ܝܥܢܝ ܪܒܐ ܠܫܢܢ ܗܘܝܐ ܗܘܐ، ܥܒܝܪܐ ܗܘܐ ܓܘܗ ܪܒܐ ܚܫܚܬܐ ܥܪܒܝܐ ܘܡܚܝܠܐ ܗܘܐ. ܡܚܝܠܐ ܗܘܐ. ܩܡܘ؟ ܣܒܒ ܠܐ ܝܢܐ ܗܘܝܐ ܡܕܪܫܝܬܐ، ܩܐ ܛܘܦܣܐ ܐܚܢܢ ܓܘ ܟܪܟܘܟ ܐܝܬ ܗܘܐ ܠܢ ܡܕܪܫܬܐ ܐܬܘܪܝܬܐ، ܐܝܢ ܗܝ ܦܘܠܛܐ. ܐܝܢܐ ܡܩܪܝܬܐ ܕܗܘܝܬܐ ܝܠܗ ܓܘ ܥܘܡܪܢ ܒܥܕܢܗ، ܚܕܐ ܓܗܐ ܓܘ ܫܒܬܐ، ܝܥܢܝ ܗܕܟܐ ܠܐ ܡܚܠܐ ܠܚܡܐ. ܐܚܬܐ ܠܐ ܝܠܗ ܡܠܝܢܬܐ. ܐܝܢܐ ܒܥܕܢܗ ܩܐ ܛܘܦܣܐ ܓܘ ܐܘܪܡܝ ܐܝܬ ܗܘܐ ܠܢ ܡܕܪܫܬܐ ܕܫܘܫܢ، ܓܘ ܬܗܪܢ ܒܢܓܝ ܒܢܐ ܘܡܕܪܫܝܬܐ ܐܚܪܢܐ ܐܝܬ ܗܘܐ. ܩܐ ܛܘܦܣܐ ܐܕܝܐ ܓܘ ܓܪܒܝܐ ܐܝܬ ܠܢ ܡܕܪܫܝܬܐ ܪܒܐ، ܓܘ ܐܘܣܬܪܠܝܐ ܡܪܝ ܡܝܠܝܣ ܘܐܬܘܪ̈ܝܐ ܕܝܢ ܡܕܪܫܝܬܐ. ܐܗܐ ܝܠܗ ܚܕ ܣܒܪܐ ܩܬܢ ܩܐ ܕܥܬܝܕ. ܐܝܢܐ ܠܫܢܐ ܗܠܒܬ ܐܘܦ ܓܘ ܡܕܢܚܐ ܬܠܩܚ ܗܘܐ ܠܗ. ܝܥܢܝ ܪܒܐ ܓܗ̈ܐ ܚܒܪ̈ܢܐ ܐܢܐ ܘܐܢܬ ܗܡܙܡܚ ܐܚܪܢܐ ܘܐܚܪܢܐ، ܚܒܪ̈ܢܐ ܥܪܒܝ. ܝܥܢܝ ܐܢ ܓܘ ܓܪܒܝܐ ܩܘܪܕܬ، ܐܢ ܓܘ ܬܘܪܟܝܐ ܬܘܪܟܬ، ܠܐܟܐ English، ܗܕܟܐ ܗܘܝܬܐ ܝܠܗ. ܗܕܟܐ ܝܠܗ ܦܫܡܬܐ ܓܘܪܬܐ. ܡܚܕ ܡܘܕܟܪܘ ܓܘ ܓܪܒܝܐ ܐܢܐ ܚܝܫܢ ܬܡܐ ܘܚܝܫܢ ܬܪܝ ܡܕܪܫܝܬܐ، ܚܕܐ ܡܢܝܗܝ ܡܕܪܫܬܐ ܐܬܘܪܝܬܐ ܕܓܘ ܣܪܣܢܓ، ܘܚܕܐ ܡܢܝܗܝ ܓܘ ܡܬܐ ܕܕܝܢܐ. ܘܪܒܐ ܒܣܝܡܬܐ ܗܘܐ، ܥܒܝܪܢ ܓܘ ܟܠܣܐ ܘܓܪܝܫܢ ܦܝܠܡ، ܩܕ ܥܠܝܡ̈ܢ ܘܥܠܝܡ̈ܬܢ ܒܩܪܝܐ ܝܢܐ ܡܠܘܐ̈ܐ ܦܪ̈ܝܫܐ ܦܪ̈ܝܫܐ، ܡܢ ܦܝܙܝܐ ܠܡܢܝܘܬܐ ܠܝܘܠܦܢ ܚܝ̈ܐ، ܬܫܥܝܬܐ ܟܠܗ ܒܠܫܢܐ ܐܬܘܪܝܐ. ܒܣ ܚܕ ܡܢܕܝ ܚܙܐ ܠܝ ܡܦܫܡܢܐ، ܓܘ ܣܕܪܐ، ܓܘ class، ܡܨܘܬܐ ܝܢܐ ܠܫܢܐ ܨܦܝܐ، ܦܠܛܐ ܝܢܐ ܩܡ ܬܪܥܐ، ܡܨܘܬܐ ܝܢܐ ܗܪ ܐܝܟ ܕܚܒܛܐ ܚܒܪ̈ܢܐ ܢܘܟܪ̈ܝܐ. ܠܐ ܗܪ ܝܠܘܦ̈ܐ، ܐܦ ܡܠܦܢ̈ܐ، ܬܝܒܚ ܓܘ ܐܘܢܐ ܕܝܬܒܝ ܡܠܦܢ̈ܐ ܘܐܝܡܢ ܕܝܢܐ ܗܡܙܘܡܐ ܡܚܕܕܐ، ܒܚܒܛܐ ܝܢܐ ܪܒܐ ܚܒܪ̈ܢܐ، ܡܠ̈ܐ ܢܘܟܪ̈ܝܐ. ܝܥܢܝ ܚܕ ܓܗܐ ܠܐ ܨܒܝܢܐ ܐܝܬ ܒܗܘܝܐ ܝܠܗ، ܩܐ ܛܘܦܣܐ ܠܐ ܝܘܚ ܒܝܕܥܝܐ ܦܠܢ ܚܒܪܐ ܒܠܫܢܐ ܐܬܘܪܝܐ ܡܘܕܝ ܝܠܗ، ܒܐܡܪܐ ܝܘܚ ܒܠܫܢ̈ܐ ܐܚܪ̈ܢܐ. ܐܝܢܐ ܐܝܬ ܚܕ ܡܢܕܝ ܐܢܐ ܐܝܬܢ ܡܝܩܪܐ ܣܡܝܪ ܬܘܢܝܐ ܝܘܢ ܒܬ ܬܢܢ ܚܕܐ ܓܗܐ ܐܚܪܬܐ. ܝܠܗ ܫܪܝܪܬܐ ܕܐܚܢܢ ܬܠܘܩܐ ܝܘܚ ܠܫܢܢ، ܦܪܝܫܐܝܬ ܠܐܟܐ ܓܘ ܐܬܪ̈ܘܬܐ ܕܡܥܪܒܐ. ܐܝܢܐ ܐܝܬ ܚܕ ܡܢܕܝ ܓܪܓ ܠܐ ܬܠܩ ܡܢ ܥܠܝܡ̈ܢ، ܘܝܠܗ ܘܠܝܬܐ ܕܐܒܗ̈ܬܐ، ܝܠܗ ܙܪܥܬܐ ܕܪܘܚܐ ܐܘܡܬܢܝܬܐ ܓܘ ܫܒܪ̈ܐ، ܓܘ ܥܠܝܡ̈ܐ. ܐܢ ܐܝܐ ܪܘܚܐ ܐܘܡܬܢܝܬܐ ܦܝܫܐ ܓܘܗ، ܐܘܦ ܐܢ ܬܠܩܝ ܠܗ ܠܫܢܐ، ܐܢܐ ܦܝܫܐ ܐܣܝܪܐ ܒܐܘܡܬܐ، ܒܪܘܚܐ، ܒܩܝܪܬ، ܒܦܘܠܚܢܐ. ܐܬܝܐ ܥܕܢܐ ܗܘ ܠܫܢܐ ܗܪ ܒܬ ܝܠܦܝ ܠܗ ܘܒܬ ܡܝܩܪܝ ܠܗ. ܐܝܬܠܢ ܣܒܪܐ ܕܠܐ ܬܠܩ، ܘܐܝܬܠܢ ܪܒܐ ܛܢܢ̈ܐ ܓܘ ܐܘܡܬܢ، ܠܐ ܫܒܩܝ ܬܐ ܠܫܢܐ ܬܠܩ، ܐܝܬܠܢ ܣܒܪܐ. ܐܢ ܕܪܚ ܠܐܝܐ ܕܡܓܠܝܬܐ ܩܕ ܝܕܥܚ، ܡܓܠܬܐ ܕܙܪܝܪܐ ܕܒܗܪܐ ܝܠܗ ܡܚܘܫܒܢܬܐ ܒܘܟܪܐ ܕܡܓܠܝܬܐ ܝܢ ܕܝܘܕܥܐ ܐܬܘܪܝܐ، ܓܠܝܘܬܐ ܐܬܘܪܝܬܐ. ܐܝܬܠܘܟܘܢ ܡܢܝܢܐ ܕܙܪܝܪܐ ܕܒܗܪܐ ܘܟܡܐ ܥܬܝܩܐ ܝܠܗ ܐܘ ܡܢܝܢܐ ܒܘܫ ܥܬܝܩܐ ܕܝܠܗ ܡܛܝܐ ܠܐܝܕܘܟܘܢ؟ ܐܝܬܠܢ ܐܢ ܐܨܠܝ̈ܐ. ܥܒܝܕܐ ܓܘ ܚܕ ܕܘܒܩܐ ܗܕܟܐ. ܥܬܝܩܐ ܡܢ 1849، 50، ܥܕܢܐ ܫܘܪܝܬܐ ܡܢ ܫܘܪܝܐ. ܡܢܝܢܐ ܩܕܡܝܐ. ܗܐ، ܐܝܬܠܢ ܟܠܗ ܠܐܟܐ ܚܘܡܝܐ ܝܘܚ. ܚܘܡܝܐ ܝܘܚ ܠܐܟܐ. ܪܒܐ ܨܦܝܝ. ܘܚܪܬܐ ܐܬܝܐ ܝܢܐ ܐܘܪܡܝ ܐܪܬܘܕܘܟܣܝܬܐ ܐܘܦ ܐܢܝ ܐܝܬܠܢ، ܘܡܓܠܬܝ ܗܘܐ ܦܠܝܛܐ ܒܥܕܢܗ ܟܘܟܒܐ ܓܘ ܐܘܪܡܝ ܘܐܢܝ ܟܠܗ ܐܝܬܠܢ ܠܐܟܐ ܚܘܡܝܐ. ܘܓܘ ܐܘܚܕܢ̈ܐ ܡܚܝܕ̈ܐ ܕܐܡܪܝܟܐ، ܐܝܡܝ ܫܢܬܐ ܦܠܛܐ ܝܢ ܡܓܠܬܐ ܩܕܡܝܬܐ؟ ܣܦܪ ܝܘܡܐ، ܐܝܬ ܗܘܐ ܠܢ ܐܢܐ، ܣܦܪ ܙܒܢܐ ܡܢܕܝ. ܗܐ، ܐܝܬ ܗܘܐ ܠܢ ܚܕ ܦܠܛܐ ܗܘܐ ܓܘ ܢܝܘܝܘܪܟ، ܫܡܗ ܝܗܘܐ ܐܝܙܓܕܐ، ܩܫܝܫܐ ܘܠܘܪܕܐ. ܘܐܝ ܐܚܪܬܐ ܦܠܛܐ ܗܘܐ ܠܐܟܐ ܓܘ ܫܝܟܓܘ، ܣܦܪ ܙܒܢܐ ܝܗܘܐ ܐܘܦ ܐܝܢ، ܝܗܘܐ ܦܘܠ ܢܘܝ، ܐܘܐ ܝܗܘܐ ܚܕ ܣܢܐܓܪ ܘܝܗܘܐ ܩܫܐ، ܫܡܗ ܝܗܘܐ ܡܫܚܕܢܐ ܣܘܪܝܝܐ. ܐܗܐ، ܘܡܢ ܕܐܝܡܝ ܫܢܬܐ ܐܢܝ؟ ܐܢܝ ܡܢ 1914 ܗܕܟܐ ܡܢܕܝ. ܝܥܢܝ ܥܒܝܪܐ ܝܢܐ 100 ܫܢ̈ܐ. ܐܝ، ܥܒܝܪܐ ܝܢܐ 100 ܫܢ̈ܐ، ܝܠܗ، ܗܐ. ܪܒܐ ܨܦܝܝ ܡܕܥܢܘܬܐ ܝܠܗ ܪܒܝ ܢܝܢܘܣ. ܒܘܩܪܐ ܕܒܐܬܝܐ ܝܠܗ ܒܘܬ ܚܘܦܛ̈ܐ ܝܢ ܥܒܕ̈ܐ ܕܡܩܪܘܒܐ ܝܠܗ ܐܒܐ ܕܐܪ̈ܟܐ ܝܢ ܫܘܬܐܣܐ ܕܚܘܝܕܐ ܕܠܐܟܐ. ܓܘ ܫܝܟܓܘ. ܠܐܟܐ ܚܘܦܛ̈ܐ ܘܥܒܕܘܝܬ̈ܐ ܘܟܫܝܪ̈ܘܝܬܐ ܐܝܬܠܢ ܪܒܐ ܒܐܝܕܐ ܝܘܚ ܠܐܟܐ ܓܘ ܕܐܗܐ ܒܝܬ ܐܪ̈ܟܐ ܝܢ ܓܘ ܫܬܐܣܬܐ ܕܚܘܝܕܐ ܬܒܝܠܝܐ ܐܬܘܪܝܐ. ܡܢܝܗܝ ܩܐ ܛܘܦܣܐ ܐܝܬܠܢ ܡܠܦܬܐ ܕܓܪܫܬܐ ܕܫܟܠ̈ܐ، ܪܫܡܬܐ ܕܫܟܠ̈ܐ ܩܐ ܝܠ̈ܐ ܙܥܘܪ̈ܐ. ܘܐܝܡܢ ܕܥܒܪܘܟܘܢ ܠܐܟܐ ܓܘ ܕܐܗܐ، ܚܙܐ ܠܘܟܘܢ ܫܟܠ̈ܐ ܥܠ ܓܘܕܢ̈ܐ ܕܝܠ̈ܐ ܙܥܘܪ̈ܐ، 8، 9 ܫܢ̈ܐ، 11 ܫܢ̈ܐ ܗܕܟܐ ܐܢܝ ܓܪܝܫܐ ܝܢܐ. ܕܥܠܠ ܬܡܐ ܐܝܬܠܢ ܣܕܪܐ ܕܡܠܦܬܐ ܕܐܗܐ ܝܘܡܢ̈ܐ ܦܪܝܫܐ ܝܘܡܢ̈ܐ ܕܫܒܬܐ ܝܠܗ. ܘܐܝܬܠܢ ܝܘܡܢ̈ܐ ܐܚܪ̈ܢܐ ܩܐ ܓܘܪ̈ܐ ܡܠܦܝ ܠܗܘܢ. ܘܐܝܬܠܢ ܨܝܪ̈ܐ ܝܢ ܝܠܝܦ̈ܐ ܓܘ ܕܐܗܐ، ܗܐ، ܐܝܬܠܢ ܚܩܠܐ ܕܡܠܘܦܐ ܝܢܐ. ܡܫܬܐܠܢܐ ܕܐܗܐ art، ܐܗܐ ܐܡܢܐ ܬܢܚ، ܝܠܗ ܡܝܩܪܐ ܓܘܙܦ ܒܕܠܦܘܪ. ܐܝܬܠܢ ܡܠܦܢܐ ܝܠܗ ܡܝܩܪܐ ܚܢܐ ܡܠܟ، ܓܢ ܡܠܟ، ܗܘ ܚܕ ܡܢ ܕܐܢܝ ܡܠܦܢ̈ܐ ܡܠܦ ܓܪܫܬܐ ܕܫܟܠ̈ܐ. ܐܝܬܠܢ ܣܗܡܐ ܕܡܘܣܝܩܝ ܠܐܟܐ ܝܠܗ ܬܚܘܬ ܡܫܬܐܠܢܘܬܐ ܕܡܝܩܪܐ ܬܩܠܬ ܥܣܒܝ، ܘܗܘ ܝܠܗ ܡܕܒܪܢܐ ܕܫܬܐܣܬܐ ܕܚܘܝܕܐ. ܐܝܬܠܢ ܡܠܦܢܐ ܚܕ ܡܢܗ ܬܢܚ ܪܒ ܡܠܦܢ̈ܐ ܓܘܪ̈ܐ ܝܠܗ ܪܣܡ ܒܝܬ ܝܘܢܢ، ܝܠܗ ܚܕ ܡܘܣܝܩܘܪܐ ܐܬܘܪܝܐ ܡܫܡܥܐ. ܐܦ ܗܘ ܡܠܦ. ܐܢܝ ܟܠܗ ܚܘܪܙܐ ܝܢܐ ܡܓܢ ܚܘܪܝ ܕܠܐ ܗܩܝ ܩܐ ܝܠ̈ܐ، ܩܐ ܝܠ̈ܐ ܝܢܐ، ܩܐ ܥܠܝܡ̈ܐ ܝܢܐ، ܩܐ ܓܘܪ̈ܐ ܝܢܐ، ܩܐ ܫܒܪ̈ܐ، ܩܐ ܝܠ̈ܐ، ܗܐ. ܐܚܟܝ ܡܠܦܬܐ ܕܫܟܠ̈ܐ، ܓܪܫܬܐ ܕܫܟܠ̈ܐ ܐܝܬܠܢ ܐܘܦ ܩܐ ܐܢܫ̈ܐ ܓܘܪ̈ܐ. ܓܘܪ̈ܐ. ܘܠܐܟܐ ܐܝܬܠܢ ܚܕ ܡܢܕܝ ܐܚܪܢܐ، ܐܝܬܠܢ ܚܕܟܡܐ ܥܒܕܘܝܬ̈ܐ ܒܝܠ ܥܕܢܐ ܘܥܕܢܐ ܥܒܕܚ ܠܗܘܢ. ܩܐ ܛܘܦܣܐ ܚܘܪܙܐ ܡܪܕܘܬܢܝܐ، ܘܐܕܝܐ ܫܬܐܣܬܐ ܕܚܘܝܕܐ ܬܚܡܘܢܐ ܝܠܗ، ܘܕܘܠܗ ܦܠܚܐ ܩܕ ܗܘܝ ܠܗ ܚܕ ܚܘܪܙܐ ܓܘ ܪܩܝܥܝܬܐ، ܝܥܢܝ ܓܘ TV، ܗܕܟܐ ܚܘܪܙܐ. ܘܪܒܐ ܣܢܕܝ ܩܐ ܓܘܓܐ ܣܦܪܝܐ ܡܪܕܘܬܢܝܐ، ܩܐ ܛܘܦܣܐ ܐܕܝܐ، ܐܗܐ ܫܬܐܣܬܐ ܕܚܘܝܕܐ ܬܒܝܠܝܐ ܐܬܘܪܝܐ، ܥܡ ܡܘܬܒܐ ܐܘܡܬܢܝܐ ܐܬܘܪܝܐ ܕܐܝܠܝܢܘܝ، ܟܠ ܚܕܐ ܫܢܬܐ ܝܥܒܕ ܚܘܪܙܐ ܕܠܫܢܐ. ܝܘܡܐ ܕܠܫܢܐ ܐܫܘܪܝܐ، ܝܢ ܐܬܘܪܝܐ. ܩܐ ܕܐܗܐ ܫܢܬܐ ܝܠܗ 22 ܒܢܝܣܢ. ܐܢܝ ܬܪܝ ܫܘܬܐܣ̈ܐ ܡܩܪܒܝ ܠܗ ܐܗܐ ܚܘܪܙܐ. ܗܠ ܠܐܟܐ ܡܩܪܒܝ ܠܗ؟ ܐܝܬܠܢ ܓܘ ܒܝܬ ܡܘܬܒܐ ܐܘܡܬܢܝܐ ܐܬܘܪܝܐ. ܐܝܬܠܗܘܢ ܚܕܐ ܬܘܢܐ ܪܒܐ ܓܘܪܬܐ، ܕܘܩܐ 700 ܓܢܬ̈ܐ. ܬܡܐ ܥܒܕܚ ܠܗ ܐܗܐ ܚܘܪܙܐ ܫܢܬܐܝܬ. ܘܐܝܬܠܢ ܗܠܒܬ ܓܘ ܕܥܬܝܕ ܐܚܢܢ ܬܚܡܘܢܐ ܝܘܚ ܕܐܟ ܓܡܘܥܝ ܟܬܒ̈ܐ، ܒܬ ܒܨܡܢܚ ܟܬܒ̈ܐ، ܚܕܟܡܐ ܟܬܒ̈ܐ ܒܨܡܢܚ ܕܡܠܦܬܐ ܕܠܫܢܐ، ܕܪܒܝ ܗܝܕܘ ܗܝܕܘ، ܘܐܝܬܠܢ ܣܒܪܐ ܓܘ ܕܥܬܝܕ ܐܝܬ ܚܘܪܙܢ ܝܠܗ ܡܢ ܒܝܬ ܐܪܟܐ ܦܝܫܝ ܒܨܡܢܐ ܟܬܒ̈ܐ، ܟܠ ܡܢܕܝ ܐܣܝܪܐ ܒܬܫܥܝܬܢ، ܝܥܢܝ ܣܦܪܘܬܢ، ܝܪܬܘܬܢ، ܠܫܢܢ. ܐܢܝ ܝܠܗ ܡܫܬܐܠܢܘܬܐ ܕܒܝܬ ܐܪܟܐ ܒܬ ܦܠܚܐ ܥܠܗ ܓܘ ܕܥܬܝܕ. ܘܕܪܣܐ ܝܢ ܟܠܣܐ ܕܠܫܢܐ ܐܬܘܪܝܐ ܝܗܒܬܘܢ ܠܐܟܐ ܓܘ ܕܐܗܐ ܫܬܐܣܬܐ؟ ܠܐ، ܐܚܢܢ، ܐܝܟ ܒܝܬ ܫܬܐܣܬܐ ܕܚܘܝܕܐ ܬܒܝܠܝܐ ܐܬܘܪܝܐ، ܡܘܬܒܐ ܐܘܡܬܢܝܐ ܐܬܘܪܝܐ، ܐܝܬܠܗܘܢ ܚܕ ܣܘܙܓܪܐ ܩܕ ܠܐܟܐ ܗܘܝܐ ܡܩܪܝܬܐ ܕܐܡܢܐ، art، ܡܘܣܝܩܐ ܘܓܪܫ ܫܟܠ̈ܐ، ܓܘ ܒܝܬ ܡܘܬܒܐ ܡܩܪܝ ܠܫܢܐ. ܠܫܢܐ. ܬܡܐ ܡܩܪܝܬܐ ܕܠܫܢܐ ܝܠܗ ܝܘܡܢ̈ܐ ܕܫܒܬ̈ܐ، ܡܢ ܣܥܬ 11 ܩܕܡܬܐ ܗܠ 3، ܒܬܪ ܟܘܬܪܐ. ܐܝܬܠܗܘܢ ܬܡܐ ܩܘܪܒܐ 300 ܝܠܘܦ̈ܐ ܙܥܘܪ̈ܐ، ܗܠ 14، 15 ܫܢ̈ܐ ܒܩܪܝܐ ܠܫܢܐ ܐܬܘܪܝܐ. ܪܒܐ ܨܦܝܝ، ܡܢܕܝ ܫܦܝܪܐ ܝܠܗ. ܪܒܝ ܢܝܢܘܣ ܘܚܒܝܒܝ ܕܝܐ ܡܚܘܪܐ ܢܝܢܘܣ ܢܝܪܪܝ ܒܬ ܡܚܙܐ ܠܢ ܕܥܒܕܚ ܚܕ ܟܪܘܟܝܐ، ܝܢ ܚܕ tour ܓܘ ܕܐܗܐ ܒܝܬ ܐܪܟܐ، ܩܕ ܡܚܙܐ ܠܢ ܫܩܠܚ ܚܕܟܡܐ ܠܘܩܛ̈ܐ ܒܚܕܟܡܐ ܕܘܟܢ̈ܐ، ܟܬܒ̈ܐ ܕܠܝܠܐ، ܐܝܬ ܠܘܚ̈ܐ، ܒܣ ܐܝܬ ܚܕ ܒܘܩܪܐ ܡܢ ܩܕܡ ܕܩܝܡܚ ܠܐܟܐ ܘܕܥܒܕܚ ܠܗ ܟܪܘܟܝܐ، ܝܠܗ ܒܘܩܪܐ ܒܘܬ ܕܐܢܝ ܠܘܚ̈ܐ ܩܕ ܪܒܐ ܠܘܚ̈ܐ ܫܦܝܪ̈ܐ ܝܢܐ، ܡܢܝ ܝܠܗ ܗܘ ܐܡܢܐ ܕܝܠܗ ܡܛܘܪܣܐ ܠܗ ܝܢ ܓܠܝܚܐ ܠܗ ܐܢܝ؟ ܐܘܐ ܐܡܢܐ، ܗܘ ܐܡܢܐ ܝܠܗ، ܐܘܦ ܒܒܘܗ ܐܡܢܐ ܝܠܗ. ܒܒܘܗ ܙܡܪܐ ܝܠܗ ܣܡܝ ܝܘܐܝܠ، ܗܘ ܝܠܗ ܪܢܝ. ܪܢܝ ܝܠܗ ܚܕ ܥܠܝܡܐ ܩܘܪܒܐ 35 ܫܢ̈ܐ ܐܝܬ ܠܗ. ܗܕܟܐ ܫܘܠܐ ܓܢܒܪܐ ܥܒܕ. ܘܪܒܐ ܝܠܗ ܩܛܝܢܐ، ܝܥܢܝ دقيق. ܐܗܐ ܫܘܠܐ ܕܦܠܚ ܠܗ. ܐܢܐ ܚܙܝܢ ܓܘ ܟܬܒܐ ܕܬܫܥܝܬܐ ܘܓܫܩܢ ܐܠܗ، ܒܥܝܢ ܡܫܟܚܢ ܚܕ ܒܨܘܪܘܬܐ، ܚܕ ܡܢܕܝ ܠܝܬܢ، ܠܝܬܢ ܒܚܙܝܐ، ܝܥܢܝ ܦܠܚ ܩܛܝܢܘܬܐ ܪܒܐ. ܩܛܝܢܘܬܐ ܪܒܐ ܦܠܚ ܒدقة، ܘܐܢܐ ܫܘܠܢ̈ܐ ܪܒܐ ܫܦܝܪ̈ܐ ܝܢܐ، ܘܐܝܬ ܠܗ ܫܘܠܢ̈ܐ ܐܚܪ̈ܢܐ ܡܚܙܢ ܠܗܘܢ ܩܬܘܟܘܢ. ܘܐܝܬ ܠܗ ܚܕ ܒܝܬܐ ܩܐ ܕܐܢܐ ܫܘܠܢ̈ܐ، ܗܐ، ܐܘ ܦܠܚ ܠܗ ܡܛܪܙܢܐ، ܠܐ ܝܕܥܢ ܡܘܕܝ ܡܛܪܙܢܐ، ܒܓܝܣܐ ܝܠܗ، ܟܐܦܐ ܝܠܗ، ܡܘܕܝ ܝܠܗ. ܗܐ، ܒܚܫܒܐ ܚܕ ܡܢܕܝ ܕܟܝܣܐ ܝܠܗ، ܠܐ ܝܠܗ، ܗܐ. ܐܘܐ ܝܠܗ ܓܘ ܕܝܬܪܘܝܬ ܝܚܝ، ܠܐ ܝܠܗ ܚܕ ܡܫܝܟܐ، ܡܢ ܕܝܬܪܘܝܬ ܡܝܬܐ ܠܗܘܢ ܐܢܐ ܡܢܕܝܢ̈ܐ، ܗܐ. ܝܥܢܝ ܐܝܬ ܠܗ ܒܝܬܐ ܕܦܘܠܚܢܐ. ܐܝܬ ܠܗ ܒܝܬ ܦܘܠܚܢܐ ܕܓܢܗ. ܗܐ. ܪܒܐ ܨܦܝܝ. ܐܡܝܪܘܟ ܡܘܕܝ ܝܠܗ ܫܡܗ؟ ܪܝܢܝ. ܪܝܢܝ. ܪܒܐ ܨܦܝܝ. ܐܠܗܐ ܢܛܪ. ܒܣܝܡܐ. ܪܒܐ ܨܦܝܝ. ܕܝܐ ܡܫܪܚ ܠܗ ܟܪܘܟܝܐ ܕܝܐ. ܟܪܘܟܝܐ. ܪܒܐ ܨܦܝܝ. ܐܢܐ ܐܝܟ ܕܡܘܕܟܪܢ ܝܢܐ ܐܢ ܣܦܪ ܙܒܢ̈ܐ ܕܦܠܛܝ ܗܘܘ ܠܐܟܐ. ܐܗܐ ܝܠܗ ܡܫܚܕܢܐ ܣܘܪܝܝܐ. ܚܪܬܐ ܫܡܗ ܝܠܗ ܡܫܚܕܢܐ ܐܬܘܪܝܐ. ܓܘ ܫܝܟܓܘ ܦܠܛܐ ܗܘܐ ܒܫܢ̈ܐ ܕ1914 ܘܗܕܟܐ. ܐܗܐ ܕܠܐܟܐ ܝܠܗ ܐܝܙܓܕܐ، ܐܗܐ ܦܠܛܐ ܗܘܐ ܓܘ ܢܝܘܝܘܪܟ. ܐܡܝܪܝ ܩܫܝܫܐ ܘܠܘܪܕܐ. ܐܝܬܠܢ ܠܐܟܐ ܐܢܐ ܡܓܠܝܬ̈ܐ ܝܢܐ ܕܟܘܟܒܐ، ܕܟܘܟܒܐ، ܟܐ ܦܠܛܐ ܗܘܐ ܓܘ ܐܘܪܡܝ. ܟܐ ܦܠܛܝ ܗܘܘ ܓܘ ܐܘܪܡܝ ܫܢܬܐ ܕ1906. ܐܗܐ ܟܘܟܒܐ ܝܘܚܢܢ ܡܘܫܐ ܝܗܘܐ ܦܪܣܢܗ، ܪܫ ܣܝܘܡܐ، ܘܐܗܐ ܝܗܘܐ ܗܝ ܣܦܪܙܒܢܐ ܩܕܡܝܐ ܐܘܡܬܢܝܬܐ. ܝܥܢܝ ܐܢ ܐܚܪ̈ܢܐ ܐܝܟ ܙܪܝܪ ܒܪܐ ܘܐܘܪܡܝ ܐܪܬܘܕܘܟܣܝܬܐ، ܐܢܝ ܝܗܘܐ ܬܘܕܝܬܢܝܐ. ܐܗܐ ܝܗܘܐ ܗܝ ܐܘܡܬܢܝܬܐ، ܗܡܙܡܐ ܗܘܐ ܒܟܠ ܡܢܕܝ، ܡܪܥܫܬܐ ܘܡܢܕܝܢ̈ܐ. ܘܐܝܬ ܗܘܐ ܓܘܗ ܐܦ ܬܘܕܝܬܐ؟ ܐܝܬ ܗܘܐ ܟܠ ܡܢܕܝ ܓܘܗ، ܬܘܕܝܬܐ ܘܡܢܕܝܢ̈ܐ. ܐܝܢܐ ܣܗܡܐ ܙܘܕܐ ܝܢܐ ܒܘܬ ܐܚܘܠܬ ܐܘܡܬܢܝܬܐ. ܐܗܐ ܝܗܘܐ ܐܘܪܡܝ ܐܪܬܘܕܘܟܣܝܬܐ، ܗܠܒܬ ܐܢܐ ܐܣܚܝܬ̈ܐ ܫܩܝܠܐ. ܐܗܐ ܝܗܘܐ ܣܦܪܙܒܢܐ، ܐܗܐ ܣܦܪܙܒܢܐ ܐܘܦ ܐܗܐ ܥܬܝܩܐ ܝܠܗ، ܓܘ ܫܢ̈ܐ ܕ30 ܦܠܛܐ ܗܘܐ. ܘܡܐܝܟܐ ܦܠܛܐ؟ ܠܐܟܐ ܓܘ ܐܡܪܝܟܐ ܡܒܝܘܢܐ ܦܠܛܐ ܗܘܐ. ܐܝܬܠܢ ܐܢܐ ܟܬܒ̈ܐ ܕܟܐ ܗܡܙܡܢ ܒܘܬ ܕܝܗܝ، ܕܟܐ ܐܡܪ ܟܬܒ̈ܐ ܕܠܝܠܐ. ܡܢ ܩܕܡ ܐܙܠܚ ܠܕܐܢܝ ܡܚܙܢܘܟܘܢ، ܐܗܐ ܝܠܗ ܡܠܟܐ ܐܫܘܪܒܢܝܦܠ، ܩܒܘܠܘܟܘܢ ܒܫܝܢܐ ܗܠܒܬ. ܒܣܝܡܐ. ܐܗܐ ܝܠܗ، ܐܗܐ ܚܕ ܐܡܢܐ ܫܡܗ ܦܪܗܕ. ܒܚܫܒܢ ܫܡܐ ܩܕܡܝܐ ܓܢ ܦܪܗܕ، ܦܪܗܕܝ، ܐܬܘܪܝܐ ܕܝܢ ܝܠܗ ܐܗܐ. ܠܐܟܐ ܝܠܗ ܐܓܪܬܐ ܕܐܫܘܪܒܢܝܦܠ ܩܐ ܬܘܠܕܬ̈ܐ ܕܒܐܬܝܐ ܝܢܐ. ܗܠܒܬ ܐܢܓܠܝܣ ܝܗܘܐ، ܥܒܝܕܘܢ ܒܣܘܪܝܬ ܘܡܘܬܒܚ ܥܠ ܕܐܗܐ ܠܘܚܐ. ܡܨܬ ܩܪܬ ܠܢ ܓܪܓܐ ܩܕܡܝܐ ܕܝܠܗ ܒܠܫܢܐ ܐܬܘܪܝܐ؟ ܒܐܡܪܐ ܝܠܗ: ܐܢܐ ܐܫܘܪܒܢܝܦܠ ܡܠܟܐ ܕܕܘܢܝܐ، ܐܠܗܐ ܝܗܒܠ ܠܗܘܢ ܩܬܝ ܦܪܘܫܘܬܐ، ܩܢܐ ܠܝ ܗܘܢܐ ܚܪܝܦܐ ܒܫܪܝܬܐ ܕܩܛܪ̈ܐ ܥܨܝ̈ܐ ܕܝܘܠܦܢ̈ܐ ܪ̈ܘܝܚܐ. ܡܘܬܒܠܝ ܐܢܐ ܠܘܚ̈ܐ ܩܐ ܕܥܬܝܕ ܓܘ ܒܝܬ ܐܪܟܐ ܕܢܝܢܘܐ، ܩܐ ܒܘܬ ܚܝܘܬܝ ܘܩܐ ܒܘܬ ܒܘܣܡܐ ܕܪܘܚܝ، ܩܕ ܢܛܪܢ ܠܫܪܫܐ ܕܫܡܝ ܡܠܟܝܐ. ܐܢܐ ܚܕ ܣܗܡܐ ܡܢ ܕܐܗܐ ܐܓܪܬܐ ܝܗܘܐ. ܠܐܟܐ ܒܚܙܝܐ ܝܬܘܢ ܐܗܐ ܝܗܘܐ ܚܕ ܡܢ ܕܐܢ ܗܝ ܩܝܡܬܐ ܕܐܬܘܪ̈ܝܐ ܓܘ ܟܝܢ، China. ܫܡܢ̈ܐ ܝܢܐ ܕܐܬܘܪ̈ܝܐ، ܝܥܢܝ ܕܠܫܢܐ ܐܬܘܪܝܐ، ܡܫܚܕܢܐ ܐܬܘܪܝܐ ܕܝܗܘܐ ܚܝܫܐ، ܘܡܫܚܕܢܐ ܒܠܫܢܐ ܟܝܢܝܐ ܟܬܝܒܐ ܝܢܐ. ܩܫܝܫܐ ܦܠܢ ܟܠ ܠܫܢܐ ܐܬܘܪܝܐ ܟܬܝܒܐ ܘܠܫܢܐ ܟܝܢܝܐ. ܠܐܟܐ ܐܝܬܠܢ ܐܢܐ ܟܬܒ̈ܐ ܕܐܡܝܪܢ، rare books ܕܠܝܠܐ، ܩܐ ܛܘܦܣܐ ܐܗܐ ܠܝܪܕ ܝܢܐ ܥܒܝܕܐ، ܐܝܡܢ ܕܦܠܛܐ ܠܗܘܢ ܢܝܢܘܐ ܡܚܘܬ ܥܦܪܐ ܟܬܒ ܠܗܘܢ ܟܬܒܐ. ܝܗܘܐ ܫܢܬܐ ܕ1852 ܐܘܐ ܟܬܒܐ. ܐܘܐ ܟܬܒܐ ܝܠܗ 1849. ܐܗܐ ܟܬܒܐ 1853. ܚܙܝܬ ܐܢܝ ܟܠ ܟܬܒ̈ܐ ܥܬܝܩ̈ܐ، ܙܘܕܐ ܡܢ 100 ܫܢ̈ܐ ܘܗܕܟܐ. ܠܐܟܐ ܡܘܬܒܐ ܝܢܐ، ܗܐ. ܘܐܢܝ ܐܦ ܐܢܝ، ܝܥܢܝ، ܒܥܣܩܘܬܐ ܝܢܐ ܡܛܝܠܝ ܕܘܟܘܢ ܕܐܟܝ ܣܒܒ ܡܘܕܝ ܕܐܡܪܐ ܕܠܝܠܐ. ܗܐ، ܐܢܝ ܒܥܕܢܗ ܙܒܝܢܝܚ، ܘܚܕܟܡܐ ܡܢܝܗܝ ܐܢܫ̈ܐ ܕܒܝܚܐ ܝܢܐ ܩܬܢ. ܗܐ. ܐܗܐ ܝܠܗ ܐܝܠܢܐ ܕܚܝ̈ܐ، ܘܬܪܝ ܡܠܟ̈ܐ ܐܫܘܪ̈ܝܐ. ܘܠܐܟܐ ܒܚܙܝܐ ܝܘܚ، ܝܥܢܝ، ܐܗܐ ܝܠܗ ܦܘܠܚܢܐ ܕܗܘ ܝܠܗ ܪܝܢܝ، ܗܘ ܥܠܝܡܐ ܐܬܘܪܝܐ، ܐܗܐ ܝܠܗ ܚܕ ܡܢ ܦܘܠܚܢܐ ܕܝܗ. ܠܐܟܐ ܒܥܝܢ ܡܚܙܢܘܟܘܢ ܡܘ ܐܝܬܠܢ ܓܘ ܚܫܘܒܐ ܝܢ computer. ܠܐܟܐ ܒܬ ܡܚܙܢܘܟܘܢ ܚܕܟܡܐ ܡܢܕܝܢ̈ܐ ܕܝܢܐ ܒܨܘܪ̈ܐ ܘܡܘܬܒܚ ܠܐܟܐ ܥܠ ܫܫܬܐ، ܝܥܢܝ ܓܘ computer، ܓܘ ܚܫܘܒܐ. ܩܐ ܛܘܦܣܐ ܐܢܐ ܡܓܠܝܬ̈ܐ ܕܓܠܓܡܫ ܝܗܘܐ، ܕܦܠܛܝ ܗܘܘ ܓܘ ܐܘܪܡܝ. ܟܠܗ ܥܒܝܕܚ scan، ܓܪܝܫܚ ܫܟܠܐ ܡܘܬܒܚ ܓܘ computer، ܐܝܡܢ ܡܬܚ ܠܗ online، ܐܘ ܕܒܥܐ ܚܙܐ ܐܬܐ ܠܐܟܐ. ܩܐ ܛܘܦܣܐ ܕܘܠܗ ܝܐ ܓܠܓܡܫ، ܙܐ ܡܘ ܒܥܐ ܩܪܐ ܓܘܗ، ܐܬܐ ܩܪܐ ܠܗ online. ܗܐ، ܝܥܢܝ ܦܪܝܣܬܐ ܝܠܗ، ܡܨܝ ܟܠܗ ܕܚܙܝ ܠܗ. ܫܠܚ ܦܪܝܣܘ، ܐܚܟܝ ܕܘܟ ܐܝܐ ܩܕ ܙܐ ܐܝܐ، ܐܘ ܕܒܥܐ ܗܘ ܩܪܐ ܒܘܬ ܓܠܝܘܢܘܬܐ ܐܬܘܪܝܬܐ، ܐܙܠ ܠܕܐܢܐ ܡܓܠܝܬ̈ܐ ܩܐ ܛܘܦܣܐ ܕܐܝܬ ܗܘܐ ܠܢ. ܐܝܬܠܢ ܚܕ ܡܢܕܝ ܥܓܒܢܐ ܡܚܙܢ ܠܐܟܐ، ܝܠܗ ܐܗܐ ܟܬܒܐ ܝܠܗ ܐܗܐ ܟܬܒܐ ܝܠܗ ܫܢ̈ܐ ܕܝܗ 1200 ܫܢ̈ܐ. ܐܘܐ ܝܠܗ ܟܬܝܒܐ ܒܥܕܢܐ ܕعباسيين، خلافة العباسية. ܐܗܐ ܟܬܒܐ ܒܘܬ ܡܘܕܝ ܝܠܗ؟ ܐܗܐ ܟܬܒܐ ܝܠܗ ܒܘܬ ܩܢܘܢܐ ܕܡܬܝܬܐ ܕܥܣܩܬܐ ܥܕܢܐ ܕܛܠܝܒܘܬܐ ܝܢ ܓܘܪܐ. ܡܢܝ ܝܠܗ ܟܬܝܒܗ؟ ܕܢܚܐ ܝܫܐ ܐܠܩܘܫܝܐ، ܫܢܬܐ 856 ܠܡܪܢ. ܙܐ، ܝܥܢܝ 1167 ܕܝܘܢܝ̈ܐ، ܫܩܠܬ ܡܢܗ 311، ܗܘܝܐ ܝܠܗ ܗܕܟܐ. ܕܢܚܐ ܝܫܐ ܐܠܩܘܫܝܐ، ܚܙܝܐ ܝܬܘܢ ܐܘܐ ܟܬܒܐ. ܐܢܐ 1200 ܫܢ̈ܐ ܝܠܗ. ܐܘܐ ܡܘܫܟܚܐ ܝܗܘܐ ܓܘ ܚܕ ܥܘܡܪܐ ܩܝܕܐ. ܘܦܝܫܐ ܝܠܗ ܟܬܒܐ؟ ܐܘܐ ܗܐ، ܐܘܐ ܦܝܫܐ ܝܠܗ. ܒܣ ܠܐ ܝܠܗ ܟܣܠܢ. ܠܐ ܝܠܗ ܟܣܠܢ. ܠܐ، ܠܐ ܝܠܗ ܟܣܠܢ. ܠܐ، ܐܢܐ ܒܬ ܡܝܬܚ ܠܗ ܦܐ ܓܪܘܒܚ ܩܕ ܙܒܢܝ ܠܗ ܩܬܢ، ܩܕ ܫܩܠܚ ܠܗ. ܒܘܬ ܕܐܗܐ ܐܚܢܢ ܩܐ ܛܘܦܣܐ ܐܙܠܚ ܡܢܕܝܢ̈ܐ ܐܚܪ̈ܢܐ، ܡܓܠܝܬ̈ܐ ܐܚܪ̈ܢܐ، ܩܐ ܛܘܦܣܐ ܐܝܬ ܗܘܐ ܠܢ ܐܗܐ ܡܓܠܬܐ ܕܐܡ ܗܕܝܢܐ. ܩܐ ܛܘܦܣܐ ܐܢ ܐܗܐ ܡܘܪܕܢܐ. ܡܘܪܕܢܐ ܐܬܘܪܝܐ ܐܝܐ ܓܘ ܫܒܥܝ̈ܐ ܦܠܛܐ ܗܘܐ ܓܘ ܒܓܕܕ. ܐܗܐ ܫܟܠܐ ܚܙܝܐ ܝܬܘܢ، ܐܗܐ ܐܝܬ ܚܕ ܐܡܢܐ ܟܣܠܘܟܘܢ ܓܘ ܣܘܝܕܢ، ܐܪܡ. ܐܪܡ، ܐܘ ܐܘܢܝ ܥܒܝܕܐ. ܐܘܐ ܫܟܠܐ ܐܝܓܗ ܡܦܠܛ ܗܘܐ ܠܗ ܠܕܐܗܐ ܡܓܠܬܐ، ܡܘܬܒܬ ܠܗ ܡܥܒܕܢܘܬܐ ܥܠܝ ܟܪ ܚܝܠܢܐ، ܟܬܒ ܠܗ ܫܟܠܐ ܠܕܐܗܐ، ܫܥܪܐ ܟܬܒ ܠܗ ܠܕܐܗܐ. ܘܕܐܝܡܝ ܫܢܬܐ ܓܪܝܫܐ ܝܠܗ؟ ܐܘܐ ܓܘ 72 ܝܗܘܐ، 73، ܗܕܟܐ ܡܢܕܝ. ܐܝܬ ܠܝ ܩܪܐ ܣܒܒ ܐܪܡ ܪܚܐ ܪܚܡܐ ܫܪܝܪܐ. ܐܗܐ ܡܘܪܕܢܐ ܐܬܘܪܝܐ. ܒܘܬ ܕܐܗܐ ܕܒܥܐ ܩܪܐ، ܐܬܐ ܠܐܟܐ ܟܣܠܢ. ܐܗܐ ܚܕ ܛܘܦܣܐ ܝܗܒܠܝ ܩܬܘܟܘܢ ܒܘܬ ܕܐܢܐ. ܒܣܝܡܐ ܪܒܐ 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 ܥܒܕܐ ܫܦܝܪܐ ܝܢܐ. ܐܝܬܠܢ ܟܬܒ̈ܐ ܐܚܪ̈ܢܐ ܠܐܟܐ. ܐܢܐ ܟܬܒ̈ܐ ܝܢܐ ܟܬܒ̈ܐ ܐܘܦ ܐܢܐ ܠܫܢܐ ܐܬܘܪܝܐ. ܐܢܐ ܟܠܗ ܝܢܐ ܟܬܒ̈ܐ، ܐܘܦ ܐܢܐ ܕܠܝܠܐ ܒܨܘܪܐ ܠܝܬ ܡܢܗ، ܝܢܐ ܒܠܫܢܐ، ܐܢܐ ܟܠܗ ܠܫܢܐ ܐܬܘܪܝܐ ܝܢܐ. ܗܐ، ܐܢ ܕܐܝܟܐ ܒܚܝܢܐ ܚܙܝܘ ܠܫܢܐ ܐܢܓܠܝܣܝܐ ܝܗܘܐ. ܐܢܐ ܟܠܗ ܠܫܢܐ ܐܬܘܪܝܐ ܝܗܘܐ. ܩܐ ܛܘܦܣܐ ܐܗܐ ܟܬܒܐ ܝܠܗ ܟܬܒܐ ܕܐܣܛܘܟܣܐ ܕܐܝܬܝܩܘܢ، ܟܬܝܒܐ ܒܝܕ ܩܫܐ ܦܪܢܣܝܣ ܘܝܠܢܕ، 1867. ܐܢܐ ܓܘ ܐܘܪܡܝ ܝܢܐ ܗܘܝܐ. ܩܐ ܛܘܦܣܐ ܐܝܬܠܘܟ ܐܗܐ ܟܬܒܐ، ܢܘܗܪܐ ܟܪܝܐ ܥܠ ܣܦܪܐ ܕܡܦܩܢܐ، ܐܘܪܡܝ 1869. ܐܝܬܠܢ ܐܗܐ ܟܬܒܐ ܝܠܗ ܕܩܫܝܫܐ ܝܘܣܦ ܒܝܬ ܩܠܝܬܐ، ܒܥܕܢܗ ܝܗܘܐ ܫܡܫܐ. ܐܗܐ ܦܪܝܣܐ ܝܗܘܐ ܫܢܬܐ 1924. ܐܗܐ ܟܬܒܐ ܣܒܘܢܝ ܙܒܝܢܗ ܗܘܐ، ܢܚܠܗ ܣܒܘܢܝ ܦܝܫܠܗ ܩܐ ܒܒܝ، ܒܒܝ ܢܚܠܗ ܦܝܫܠܗ ܩܬܝ، ܩܡ ܡܝܢܐ ܠܐܟܐ، ܩܡ ܕܒܚܢܗ ܠܐܟܐ. ܐܗܐ ܒܬ ܐܝܐ ܝܠܗ، ܬܘܪܨ ܡܡܠܠܐ، ܐܢܓܠܝܣܝܐ ܐܬܘܪܝܐ. ܫܒܝܩܢ ܠܐܟܐ. ܘܗܕܟܐ ܐܢܝ ܟܬܒ̈ܐ ܟܠܗ ܥܬܝܩ̈ܐ، ܕܡܠܦܬܐ ܝܠܗ، ܬܫܥܝܬܐ ܝܢܐ، ܟܠ ܡܢܕܝ ܠܐܟܐ. ܪܒܐ ܫܦܝܪܐ. ܐܗܐ ܟܬܒܐ ܕܠܐܟܐ ܝܠܗ ܟܬܝܒܐ ܒܝܕ ܡܪܝ ܐܠܝܐ ܐܒܘܢܐ. ܐܗܐ ܒܬܫܥܝܬܐ ܕܦܛܪܝܪܟܐ ܕܥܕܬܐ ܕܡܕܢܚܐ. ܐܘܐ ܝܠܗ ܣܪܛ ܐܝܕܐ. مخطوطة ܝܠܗ. ܪܒܐ ܨܦܝܝ، ܡܢ 1925 ܡܒܝܢܐ. ܘܐܢܐ ܟܬܒ̈ܐ ܐܚܪ̈ܢܐ ܕܡܠܦܬܐ ܘܩܪܝܢܐ ܗܕܟܐ ܡܢܕܝ. ܒܣ ܐܢܝ ܕܡܘܚܙܐ ܠܘܟ ܩܕܡܝܐ ܝܢܐ ܒܠܫܢܐ ܣܘܪܝܝܐ، ܝܢ ܠܫܢܐ ܥܬܝܩܐ ܕܐܡܪܚ ܠܗ، ܟܠܗ ܗܕܟܐ. ܚܕܟܡܐ ܥܬܝܩܐ، ܚܕܟܡܐ ܣܘܕܝܐ ܝܢܐ. ܚܕܟܡܐ ܐܝܬܠܢ ܐܘܦ ܠܫܢܐ ܣܘܕܝܐ. ܕܒܩܪܘܟ ܠܕܗܝ ܡܓܠܬܐ ܕܙܪܝܪܐ ܕܒܗܪܐ، ܘܝܢܐ ܐܢܐ ܠܐܟܐ. ܠܘܩܛܐ ܡܢ ܙܪܝܪܐ ܕܒܗܪܐ. ܐܗܐ، ܟܦܫܝܢܐ ܒܝܕ ܟܦܫܝܢܐ ܐܠܦܐ، ܗܐ. ܠܐܟܐ ܐܝܬܠܢ. ܐܗܐ ܟܘܟܒܐ ܝܠܗ ܥܒܝܕܘܟ ܐܝܐ، ܘܗܕܟܐ ܡܢܕܝ ܝܠܗ. ܠܐ، ܐܢܐ ܚܫܒ ܠܝ ܣܗܡܐ ܙܘܕܐ ܟܬܒ̈ܐ ܥܕܬܢܝ̈ܐ ܝܢܐ ܕܠܫܢܐ ܥܬܝܩܐ. ܚܫܒ ܠܝ. ܐܝܬܠܢ ܚܕܟܡܐ ܥܕܬܢܝ̈ܐ ܘܚܕܟܡܐ. ܠܐܟܐ ܚܘܡܝܚ. ܐܙܠܚ ܠܕܘܟܢ̈ܐ ܐܚܪ̈ܢܐ. ܠܐܟܐ ܐܝܬܠܢ ܐܗܐ ܣܗܡܐ ܝܠܗ ܕܦܘܫܩ ܡܠ̈ܐ، dictionaries. ܐܗܐ ܚܙܝܐ ܝܬܘܢ، ܐܗܐ ܠܐܟܐ ܥܒܝܕܐ ܝܢܐ ܓܘ ܫܝܟܓܘ، University of Chicago، 90 ܫܢ̈ܐ ܒܠܝܓܐ ܝܗܘܐ ܒܕܐܗܐ، ܝܠܗ ܠܫܢܐ ܐܫܘܪܝܐ. ܡܐ ܫܡܗ؟ Assyrian Dictionary. Assyrian Dictionary، ܗܐ. Assyrian. ܟܡܐ ܕܘܒܩ̈ܐ ܝܢܐ؟ ܘܝܠܗ 26 ܕܘܒܩ̈ܐ ܝܠܗ، ܒܚܫܒܢ ܐܚܪܢܐ ܚܫܒܢ ܠܗܘܢ. ܟܡܐ 90 ܫܢ̈ܐ؟ ܐܢܐ 90 ܫܢ̈ܐ ܒܠܝܓܐ ܝܗܘܐ، ܡܢ ܫܢܬ 21 ܒܠܝܓܐ ܝܗܘܐ ܒܝܗ. ܘܕܝܗ ܦܪܝܩܐ ܝܢܐ، ܝܥܢܝ ܠܐ ܦܪܝܩܐ ܝܢܐ. ܐܚܪܢܐ ܒܚܫܒܢ ܦܪܝܩܐ ܝܠܗ، ܠܝܬ ܚܕ ܡܢܕܝ ܚܕܬܐ ܡܙܝܕܐ ܠܗ، ܡܢ ܣܒܒ ܟܠܗ ܚܒܝܫܐ ܝܢܐ ܓܘ ܕܐܗܐ ܡܢܕܝ. ܠܐܟܐ ܐܝܬܠܢ ܟܠܗ dictionaries، ܐܝܬܠܢ ܣܘܪܬ ܘEnglish ܘܥܪܒܝ ܘܟܠ ܡܢܕܝ. ܠܐܟܐ ܝܘܠܦܢ ܠܫܢ̈ܐ، linguistics، ܝܥܢܝ ܬܘܪܨ ܡܡܠܠܐ ܘܡܢܕܝܢ̈ܐ. ܐܗܐ ܣܗܡܐ ܝܠܗ ܚܕܘܪ ܝܕܥܬ̈ܐ، encyclopedias. ܚܕܘܪ ܝܕܥܬ̈ܐ. ܘܐܢܐ ܩܡ ܚܫܠܢ ܐܗܐ ܚܒܪܐ، لأن ܝܠܗ دائرة المعارف. ܦܝܫܐ ܚܘܕܪܐ ܕܝܕܥܬ̈ܐ، ܡܘܕܥܢܘܝܬ̈ܐ، ܩܕܡܬ ܠܗ ܦܝܫܐ ܚܕܘܪ، ܗܐ. ܪܒܐ ܨܦܝܝ ܡܢܕܝ ܫܦܝܪܐ ܚܫܠܬܐ. ܐܢܐ ܪܒܐ ܣܗܡܐ ܪܒܐ ܠܐܟܐ ܥܒܝܕܢ ܚܫܠܬܐ ܕܚܒܪ̈ܢܐ. ܐܗܐ ܣܗܡܐ ܠܐܟܐ ܝܠܗ ܠܫܢܐ ܕܦܪܣܝܐ ܟܠܗ. ܐܗܐ ܝܠܗ ܣܦܪܘܬܐ، ܐܢܐ ܟܠܗ ܟܬܒ̈ܐ ܕܝܢ ܝܢܐ، ܠܫܢܐ ܕܝܢ. ܠܫܢܐ ܐܬܘܪܝܐ. ܐܬܘܪܝܐ، ܗܐ. ܟܠܗ ܐܢܐ ܟܠܗ ܠܐ، ܠܐܟܐ ܗܘܐ ܝܠܗ ܠܫܢܐ ܐܢܓܠܝܣܝܐ. ܐܢܐ ܝܢܐ ܟܠܗ ܟܬܝܒ̈ܬܐ ܕܡܪܝ ܐܦܪܝܡ، ܡܪܝ ܐܦܪܝܡ ܓܘ ܗܢܕ. ܡܪܝ ܐܦܪܝܡ ܡܘܟܢ. ܡܪܝ ܐܦܪܝܡ ܡܘܟܢ ܓܘ ܗܢܕܣܬܢ. ܐܢܐ ܟܠܗ ܟܬܒ̈ܐ ܐܘܢ ܝܠܗ ܥܒܝܕܐ. ܟܠܗ ܒܘܬ ܬܘܕܝܬܐ ܝܢܐ، ܪܒܐ ܡܢܕܝܢ̈ܐ ܦܪ̈ܝܫܐ، ܦܪ̈ܝܫܐ. ܗܐ، ܪܒܐ ܡܢܕܝܢ̈ܐ، ܗܐ. ܐܝܬܠܢ ܠܐܟܐ ܠܕܐܗܐ ܓܘܕܐ. ܐܢܐ ܚܕܟܡܐ ܡܢ ܣܦܪܙܒܢ̈ܐ ܛܘܦܣܐ ܡܘܬܚ ܠܐܟܐ ܚܕ ܐܢܐ، ܠܐܟܐ. ܐܝܐ ܠܐܟܐ ܚܡܬܐ، ܐܗܐ ܝܗܘܐ، ܝܐܡܪܝ ܠܗ ܡܠܟܬܐ ܕܫܘܦܪܐ ܕܐܬܘܪ̈ܝܐ، ܫܢܬ 21 ܠܐܟܐ ܓܘ ܫܝܟܓܘ. 1921. 21 ܓܘ ܫܝܟܓܘ، ܗܐ. ܫܡܗ ܝܠܗ ܒܝܟܬܘܪܝܐ ܒܢܝܡܝܢ، ܫܠܝܛܐ. ܠܐ ܝܠܗ ܦܝܫܐ، ܠܐ؟ ܗܠܒܬ ܠܐ ܝܠܗ ܦܝܫܐ. ܠܐܟܐ ܐܝܬܠܢ ܚܕܟܡܐ ܣܦܪܙܒܢ̈ܐ، ܐܗܐ ܕܩܛܘܐ ܝܠܗ ܝܘܣܦ ܡܠܟ، ܐܬܪܐ ܓܘ ܠܒܢܢ. ܐܗܐ، ܐܗܐ. ܒܐܝܡܝ ܕܪܐ ܦܠܛܐ ܗܘܐ، ܒܐܝܡܝ ܫܢ̈ܐ؟ ܓܘ 30. ܓܘ 30. ܓܘ ܠܒܢܢ ܒܝܪܘܬ ܦܠܛܐ ܗܘܐ، ܗܐ. ܐܝܬܠܢ ܐܗܐ ܐܘܦ ܐܗܐ ܠܫܢܐ ܕܐܘܡܬܐ، ܐܝܬܠܢ ܬܡܐ ܡܢܗ ܚܕ ܣܗܡܐ. ܠܐܟܐ ܐܝܬܠܢ ܐܘܦ ܐܢܐ ܟܬܒ̈ܐ ܕܠܝܠܐ، ܩܐ ܛܘܦܣܐ ܬܫܥܝܬܐ ܟܪܝܬܐ ܕܥܕܬܐ ܕܡܪܢ ܝܫܘܥ ܡܫܝܚܐ، ܐܘܪܡܝܐ، 1856. ܠܫܢܐ ܕܝܢ ܟܬܝܒܬܐ. ܐܗܐ ܕܠܐܟܐ ܝܠܗ ܒܨܡܢܐ ܓܘ ܫܝܟܓܘ، ܐܗܐ ܟܬܒܐ ܝܠܗ ܠܫܢܐ، ܐܬܘܬ̈ܐ ܨܨ̈ܐ، ܘܠܫܢܐ ܐܢܓܠܝܣܝܐ، ܫܢܬ 1896 ܓܘ ܫܝܟܓܘ، ܐܡܪܝܟܝܐ ܝܢܐ ܒܨܡܢܐ. ܐܡܪܝܟܝܐ ܒܨܡܢܐ، ܗܐ. ܘܐܗܐ ܟܬܒܐ ܕܠܐܟܐ، ܥܬܝܩܐ ܝܠܗ. ܐܘܐ ܝܠܗ ܦܣܘܩܐ ܡܢ ܐܓܪܬܐ ܕܦܘܠܘܣ ܫܠܝܚܐ، ܒܝܕ ܩܫܝܫܐ ܓܝܘܪܓܝܣ ܝܥܩܘܒ ܕܒܣ، 1942. ܕܝܠܗ ܣܪܛ ܐܝܕܐ ܫܒܝܩܘܟ ܠܐܟܐ، ܗܐ. ܠܐܟܐ ܣܦܪܘܬܐ، ܐܢܐ ܝܢܐ ܠܫܢܐ ܥܪܒܝܐ. ܐܢܐ ܝܢܐ ܝܘܠܦܢ ܓܘܠܝܐ، mythology. علم الأساطير. ܠܫܢܐ ܐܢܓܠܝܣܝܐ ܘܐܬܘܪܝܐ ܘܥܪܒܝܐ ܐܝܬܠܢ. ܐܗܐ ܡܐܟܐ ܫܪܝܐ ܬܫܥܝܬܐ، ܐܢܐ ܟܬܒܐ ܬܫܥܝܬܐ ܕܐܘܡܬܢ ܝܢܐ ܒܠܫܢܐ ܐܬܘܪܝܐ، ܘܐܝܬܠܢ ܐܘܦ ܒܠܫܢܐ ܥܪܒܝܐ ܦܪܝܫܐ. ܐܗܐ ܬܫܥܝܬܐ ܒܠܫܢܐ ܥܪܒܝܐ ܝܠܗ، ܝܥܢܝ ܒܘܬ ܐܘܡܬܢ ܠܫܢܐ ܥܪܒܝܐ، ܐܘܦ ܐܢܐ ܗܕܟܐ. ܘܬܫܥܝܬܐ ܐܡܘܬ̈ܐ ܐܚܪ̈ܢܐ. ܘܐܢܐ ܟܬܒ̈ܐ ܦܪ̈ܝܫܐ ܝܢܐ، ܠܐ؟ ܟܬܒ̈ܐ ܦܪ̈ܝܫܐ، ܗܐ. ܟܬܒ̈ܐ ܐܬܘܪ̈ܝܐ، ܟܬܒ̈ܐ ܢܘܨܪ̈ܝܐ. ܐܝܬܠܢ ܠܐܟܐ ܬܫܥܝܬܢ ܐܗܐ، ܝܥܢܝ، ܐܢܐ ܬܪܝ، ܟܠܗ ܬܫܥܝܬܐ ܕܐܘܡܬܢ ܡܢ ܩܕܡ ܡܫܝܚܝܘܬܐ ܝܠܗ. ܬܫܥܝܬܐ ܐܫܘܪܝܐ، ܒܒܠܝܐ، ܟܠܕܝܐ، ܟܠܗ ܠܐܟܐ ܝܢܐ ܓܘ ܕܐܗܐ ܣܗܡܐ. ܐܗܐ ܣܗܡܐ ܝܠܗ ܬܫܥܝܬܐ ܕܐܘܡܬܢ ܡܢ ܒܬܪ ܡܫܝܚܝܘܬܐ ܒܕܐܢܐ ܕܪ̈ܐ، ܗܠ ܐܕܝܘܡ. ܘܒܠܫܢ̈ܐ ܦܪ̈ܝܫܐ. ܠܫܢ̈ܐ ܐܢܓܠܝܣܝܐ ܝܢܐ ܟܠܗ، ܗܐ. ܐܢܓܠܝܣܝܐ. ܗܐ. ܐܗܐ ܝܠܗ ܬܫܥܝܬܐ ܕܐܡܘ̈ܬܐ ܩܐ ܛܘܦܣܐ ܕܬܘܪܟܝܐ ܘܐܬܐܬܘܪܟ ܘܐܢܝ ܘܐܪ̈ܡܢܝܐ ܘܙܕܘܡܝ ܕܝܢܐ ܗܘܝܐ ܘܩܛܠܐ ܡܢܕܝܢ̈ܐ ܟܠܗ ܠܐܟܐ ܝܠܗ. ܐܝܬܠܢ ܕܝܗܘܕܝ̈ܐ، ܬܫܥܝܬܐ ܕܝܗܘܕܝ̈ܐ ܠܐܟܐ ܐܝܬܠܢ ܐܢܝ ܟܬܒ̈ܐ، ܗܐ، ܐܝܐ ܕܐܝܪܢܝ̈ܐ. ܗܐ. ܠܐܟܐ ܐܝܬܠܢ ܡܨܪ̈ܝܐ. ܡܨܪ̈ܝܐ ܘܓܪ̈ܝܓܝܐ ܘܡܠܬ̈ܐ ܐܚܪ̈ܢܐ. ܘܗܕܟܐ ܐܚܪܢܐ ܒܪܚܫܐ ܝܠܗ، ܘܐܝܬܠܢ ܟܬܒ̈ܐ ܓܘ ܐܡܢܐ، ܐܝܬܠܢ ܟܬܒ̈ܐ ܓܘ geography، ܨܘܪܐ ܕܐܪܥܐ، ܘܐܚܪ̈ܢܐ ܐܚܪ̈ܢܐ. ܐܙܠܚ ܠܕܗܘ ܣܗܡܐ ܕܝܢܐ ܡܓܠܝܬ̈ܐ. ܒܣ ܐܝܬ ܗܘܐ ܟܬܒܐ ܥܬܝܩܐ ܬܡܗܐ، ܠܐ ܚܙܐ ܠܝ. ܗܕܝܐ ܚܙܚ ܠܗ ܦܐ، ܡܛܚ ܐܠܗ، ܗܐ، ܡܛܚ. ܐܢܝ ܡܛܚ ܐܠܗ، ܗܐ. ܐܝܬܠܢ ܟܬܒܐ ܒܘܬ philosophy، ܚܟܡܬܐ ܠܐܟܐ. ܐܝܬܠܢ ܟܬܒܐ ܠܐܟܐ ܒܘܬ ܫܘܝܫܐ، سياسة. ܟܠܗ ܐܢܝ ܟܬܒ̈ܐ ܒܘܬ سياسة ܝܢܐ. ܐܢܝ ܠܐܟܐ ܝܢܐ ܡܓܠܝܬ̈ܐ ܕܦܪܣܝ ܗܘܘ ܠܐܟܐ ܕܝܢ، ܒܢܝ̈ ܐܘܡܬܢ ܒܠܫܢ̈ܐ ܦܪ̈ܝܫܐ. ܐܬܚ ܐܗܐ ܣܗܡܐ ܐܚܪܢܐ ܝܠܗ ܡܓܠܝܬ̈ܐ. ܩܐ ܛܘܦܣܐ ܡܓܠܝܬ̈ܐ ܢܓܗܐ، ܢܒܘ، ܡܪܓܐ، ܐܢܝ ܟܠܗ ܡܓܠܝܬ̈ܐ ܥܬܝܩ̈ܐ ܢܝܢܘܐ، ܘܦܪܣܝ ܗܘܘ مثقف ܐܬܘܪܝ ܓܘ ܒܓܕܕ، ܗܡܙܡ ܠܗ ܡܢܕܝ. ܐܝ ܨܘܪܬܐ ܡܚܒܢܐ، ܐܝ. ܐܗܐ ܡܗܕܝܢܐ ܟܐ ܦܪܣܐ ܗܘܐ ܠܐܟܐ ܓܘ ܫܝܟܓܘ ܚܘܕܪܐ ܫܘܬܦܝܐ ܐܬܘܪܝܐ، ܐܢܐ ܝܢ ܗܘܐ ܡܫܬܐܠܢܐ ܕܣܗܡܐ ܕܥܪܒܝ ܕܓܘܗ. ܐܗܐ ܡܫܚܕܢܐ ܣܘܪܝܝܐ ܥܒܝܕܘܚ ܓܘ ܚܕ ܕܘܒܩܐ ܗܕܟܐ. ܐܗܐ ܡܝܙܠܬܐ ܝܠܗ ܦܠܛܐ ܒܫܡܐ ܕܡܘܬܒܐ ܐܘܡܬܢܝܐ ܐܬܘܪܝܐ ܕܐܠܝܢܘܝ. ܚܘܝܕܐ ܦܠܛܐ ܡܢ ܣܘܝܕܢ. ܚܘܝܕܐ ܐܝܐ ܕܣܘܝܕܢ ܪܒܐ ܡܢܝܢܐ ܐܝܬܠܢ ܓܘܗ. ܗܐ. Modern Assyrian، ܦܘܪܩܢܐ، ܐܢܝ ܟܠܗ ܡܓܠܝܬ̈ܐ ܓܡܥܚ ܠܐܟܐ. ܗܐ. ܗܐ. ܪܒܐ ܨܦܝܝ. ܐܝܐ ܟܘܟܒܐ ܐܬܘܪܝܐ ܡܢ ܫܢܬܐ 1952 ܕfederation ܝܠܗ. ܒܪܥܘܝܘܬܐ ܐܘܡܬܢܝܬܐ ܐܬܘܪܝܬܐ، ܟܠܗ ܚܘܡܝܚ ܠܐܟܐ. ܪܒܐ ܨܦܝܝ. ܐܢܝ ܟܬܒ̈ܐ ܝܢܐ ܟܠܗ ܒܠܫܢܐ ܐܬܘܪܝܐ. ܚܙܝܐ ܝܬܘܢ ܐܢܝ ܝܢܐ ܟܠܗ ܟܬܒ̈ܐ ܩܐ ܙܒܘܢ̈ܐ. ܘܐܢܫ̈ܐ ܡܚܒܝ ܕܙܒܢܝ ܕܐܟܝ ܒܛܠܒܝ ܡܢܘܟܘܢ، ܡܐ ܐܘܪܚܐ؟ ܐܝܬܠܢ ܐܘܪܚܐ ܕܡܬܝܬܐ ܕPayPal ܝܐܡܪܝ ܠܗ. ܝܢ ܫܕܪܚ ܠܗܘܢ ܩܬܝ، ܙܝܢ ܕܝܢܐ ܠܐܟܐ ܫܕܪܝ ܠܢ check ܝܢ ܒܐܘܪܚܐ ܕcomputer PayPal، ܘܐܚܢܢ ܫܕܪܚ ܠܗܘܢ ܩܬܝ، ܘܒܬ ܦܪܣܚ ܕܐܟܝ ܡܘܕܝ ܐܘܪܚܐ ܦܝܫܐ ܐܢܝ ܡܢܕܝܢ̈ܐ ܡܘܪܝܙܐ. ܒܣ ܕܐܟܝ ܒܬ ܡܛܝ ܠܗ ܩܕ ܚܙܝ ܡܘܕܝ ܟܬܒ̈ܐ ܐܝܬܠܘܟܘܢ ܚܙܚ ܠܗ؟ ܗܐ، ܣܕܪ ܐܢ ܛܠܒܝ، ܡܘܚܙܝܐ ܠܝ ܩܬܘܟܘܢ ܓܘ ܚܫܘܒܐ. ܐܢܝ ܒܬ ܫܕܪܚ ܠܗ ܩܬܝ، ܐܘ ܓܫܩ ܣܕܪܐ ܕܟܬܒ̈ܐ ܡܘ ܐܝܬܠܢ. ܗܐ. ܐܢܝ ܟܬܒ̈ܐ ܦܪ̈ܝܫܐ، ܣܦܪܘܬܐ، ܬܫܥܝܬܐ، ܟܠ ܡܢܕܝ ܝܢܐ، ܫܥܪ̈ܐ. ܗܐ. ܪܒܐ ܨܦܝܝ. ܐܗܐ ܡܢܕܝ ܫܦܝܪܐ ܝܠܗ ܘܐܝܬ، ܝܕܥܚ ܕܐܢܫ̈ܐ ܪܒܐ ܦܪ̈ܨܘܦܐ ܐܝܬܠܗܘܢ ܚܘܒܐ ܩܕ ܙܒܢܝ ܟܬܒ̈ܐ، ܒܣ ܪܒܐ ܓܗ̈ܐ ܠܐ ܝܢܐ ܒܝܕܥܝܐ ܐܝܟܐ ܡܫܟܚܝ ܠܗ. ܐܢܝ ܕܠܐܟܐ ܝܢܐ ܟܬܒ̈ܐ ܕܕܝܬܝܩܐ ܥܬܝܩܬܐ ܘܚܕܬܐ، ܘܝܢܐ ܚܙܡܢ. ܝܢܐ ܚܡܫܐ ܕܘܒܩ̈ܐ، ܒܬܪܘܝ ܠܫܢ̈ܐ، ܣܘܕܝܐ، ܝܥܢܝ ܠܫܢܐ ܕܪܝܐ ܘܠܫܢܐ ܒܩܪܝܐ ܝܘܚ ܥܬܝܩܐ. ܣܦܪܝܐ ܫܩܬܢܝ. ܐܬܚ ܠܐܘܐ ܟܬܒܐ. ܐܗܐ ܟܬܒܐ ܝܠܗ ܕܚܘܕܪܐ. ܚܘܕܪܐ ܝܠܗ ܨܠܘܝܬܐ ܕܟܠ ܝܘܡ، ܩܐ ܚܕܐ ܫܢܬܐ، ܡܢ ܗܕܟ ܦܝܫܠܗ ܩܪܝܐ ܚܘܕܪܐ. ܐܗܐ ܦܝܫܐ ܝܠܗ ܟܬܝܒܐ ܫܢܬܐ ܕ1667. ܒܣ ܠܐ ܝܕܥܬܘܢ ܐܝܟܐ ܝܠܗ ܟܬܝܒܐ؟ ܕܘܢܐ ܒܐܡܪܐ، ܟܬܝܒܐ ܝܢܐ ܓܘ ܚܕ ܐܝܐ، 1676 ܦܚܠܬܐ. ܟܬܝܒܐ ܝܢܐ ܓܘ ܚܕ ܡܬܐ ܩܪܝ ܠܗ ܐܚܣܝܡ. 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 ܠܐ ܝܘܚ ܒܝܕܥܝܐ ܕܘܙܘܬܐ ܐܝܟܐ ܝܠܗ. ܐܢܐ ܠܐ، ܐܝܢܐ ܒܠܟܐ ܗܘܝܐ، ܐܝܪܢ، ܬܘܪܟܝܐ. ܬܝܡܢ ܡܕܢܚܐ ܕܬܘܪܟܝܐ. ܒܠܟܐ ܒܢܓܝ ܒܢܐ ܗܘܝܐ، ܗܐ. ܐܝܬܠܢ ܚܕ ܟܬܒܐ ܐܚܪܢܐ ܒܘܫ ܥܬܝܩܐ ܡܢ ܕܐܘܐ. ܒܣ ܗܘ ܪܒܐ ܓܘܪܐ ܝܠܗ. ܗܐ. ܗܘ ܒܝܩܘܪܐ، ܗܐ. ܫܦܝܪܬܐ، ܟܬܒܬܐ ܫܦܝܪܬܐ. ܐܗܐ ܟܬܒܐ ܐܚܪܢܐ ܒܘܫ ܥܬܝܩܐ ܝܠܗ، ܝܠܗ ܕܦܪܕܝܣܐ ܕܥܕܝܢ ܡܪܝ ܥܒܕܝܫܘܥ ܨܘܒܐ. ܝܠܗ ܫܢܬܐ ܕ1577. ܝܥܢܝ ܐܘ ܕܝܠܗ ܟܬܝܒܐ، ܟܬܝܒܐ ܫܢܬܐ ܕ1577. ܒܣ ܚܕ ܡܢܕܝ ܡܥܓܒܢܐ ܩܕ ܐܗܐ ܘܪܩܐ ܕܐܢܝ ܟܬܒ̈ܐ ܝܢ ܓܠܕܐ ܝܠܗ، ܕܠܐ ܝܠܗ ܫܝܦܐ، ܠܐ ܝܠܗ ܚܪܝܒܐ، ܓܠܕܐ ܝܠܗ ܝܢ ܘܪܩܐ؟ ܠܐ ܚܫܒܢ ܘܪܩܐ ܥܕܬܝ، ܒܚܫܒܢ ܐܝܟ ܓܠܕܐ، ܚܕ ܦܨܠܐ ܕܓܠܕܐ ܗܘܐ، ܗܐ. ܣܒܒ ܘܪܩܐ ܒܬ ܫܝܦܐ. ܐܝܢܐ ܪܒܐ ܐܨܠܐ ܝܠܗ. ܘܐܢܐ ܠܐܟܐ ܐܝܬܠܢ ܟܬܒ̈ܐ ܩܐ ܙܒܘܢ̈ܐ ܘܚܕܟܡܐ ܡܢ ܕܐܢܝ DVDs ܕܐܝܬܠܢ. ܪܒܐ ܨܦܝܝ. ܐܢܐ ܠܡܐ ܣܘܦܘ ܗܘܝܐ ܝܠܗ ܥܠܝܡܐ ܪܝܢܝ. ܫܘܠ. ܐܢܐ ܟܬܒ̈ܐ ܦܪ̈ܝܫܐ ܦܪ̈ܝܫܐ ܕܐܝܬܠܢ ܐܘܦ ܐܢܐ ܩܐ ܙܒܘܢ̈ܐ ܝܢܐ. ܐܢܐ ܬܫܥܝܬܐ ܘܟܠ ܡܢܕܝ ܝܢܐ ܠܐܟܐ. ܘܡܩܪܝܬܐ ܕܠܫܢܐ. ܡܩܪܝܬܐ ܟܠ ܡܢܕܝ. ܐܝܬܠܢ ܗܘ ܣܗܡܐ ܐܚܪܢܐ ܟܬܒ̈ܐ ܕܙܒܘܢ̈ܐ، ܐܢܐ ܝܢܐ ܟܬܒ̈ܐ ܬܘܕܝܬܢܝ̈ܐ. ܟܬܒ̈ܐ ܕܬܘܕܝܬܐ ܩܐ ܙܒܘܢ̈ܐ. ܐܘܦ ܐܢܐ ܩܐ ܙܒܘܢ̈ܐ ܝܢܐ. ܐܗܐ ܫܟܠܐ ܒܚܙܝܐ ܝܬܘܢ، ܐܗܐ ܨܘܪܬܐ ܠܫܘܫܐ. ܐܗܐ ܝܠܗ ܪܫܝܡܗ ܡܝܩܪܐ ܓܘܙܦ ܒܕܠܦܘܪ، ܗܘ ܕܝܠܗ ܡܫܬܐܠܢܐ ܕܐܡܢܐ ܠܐܟܐ art، ܡܘܕܟܪܢ ܫܡܗ. ܐܗܐ ܦܘܠܚܢܐ ܕܗܘ ܝܠܗ. ܦܘܠܚܢܐ ܕܗܘ. ܥܒܝܕܐ ܝܠܗ ܚܕ ܫܘܠܐ ܐܘܦ ܗܘ ܩܛܝܢܐ ܕܩܐܝܬ، ܗܪ ܐܢ ܓܘܢ̈ܐ ܡܘܦܠܚܐ ܝܠܗ ܕܡܦܠܚܝ ܗܘܘ ܠܗܘܢ ܠܘܚ̈ܐ ܐܒܗ̈ܬܢ ܐܫܘܪ̈ܝܐ ܡܠܟ̈ܐ ܐܡܢ̈ܐ ܒܥܕܢܐ، ܗܪ ܐܢ ܓܘܢ̈ܐ ܝܢܐ. ܠܝܬ ܦܘܪܫܘܢܝܐ. ܪܒܐ ܪܒܐ ܫܘܠܐ ܫܦܝܪܐ ܝܠܗ ܥܒܝܕܐ. ܐܗܐ ܝܠܗ ܣܗܕܘܬܐ ܕܓܘܪܐ، ܩܪܛܝܣܐ، ܝܥܢܝ ܕܓܘܪܐ. ܣܗܕܘܬܐ، ܗܐ. ܐܗܐ ܝܠܗ ܙܒܢܐ ܕܕܘܠܐ، ܝܐ ܡܘܕܝ ܝܠܗ، ܫܘܠܛܢܐ ܥܘܬܡܢܝܐ. ܗܐ، ܫܢܬܐ 1911 ܠܐܟܐ ܟܬܝܒܬܐ ܝܠܗ، ܝܥܢܝ ܦܠܢ ܒܓܘܪܐ ܝܠܗ ܩܐ ܦܠܢ. ܗܠܒܬ ܐܬܘܪ̈ܝܐ ܕܝܢ، ܚܕ ܓܝܘܪܓܝܣ ܝܘܢܢ ܫܡܗ ܩܐ ܚܕ ܚܡܬܐ ܒܓܘܪܐ ܝܠܗ. ܐܗܐ ܒܥܕܢܗ ܐܢܐ ܐܬܘܬ̈ܐ ܡܦܠܚܝ ܗܘܘ، ܟܡܠ ܐܬܐܬܘܪܟ ܠܐ ܝܗܘܐ ܐܬܝܐ ܥܒܝܕܐ ܠܬܝܢܝ، Latins. ܘܐܢܐ ܡܦܠܚܝ ܗܘܘ ܩܐ ܡܫܝܚܝ̈ܐ ܘܐܦ ܡܫܠܡܢ̈ܐ ܡܓܘܪܝ ܗܘܘ؟ ܗܕܟܐ ܡܒܝܘܢܐ ܝܠܗ، ܗܐ. ܘܐܝܐ ܕܦܢܐ ܐܚܪܬܐ English ܝܠܗ ܡܘܕܝ؟ ܐܝܐ ܡܒܝܘܢܐ ܝܢ ܒܬܪ ܕܓܪܓ ܟܬܝܒܬܐ؟ ܒܚܫܒܢ English ܝܠܗ، ܠܐ ܢܩܪܝ ܕܘܙܘܬܐ. English ܝܢ فرنسي. Signalement. ܝܢ ܓܪܫܘܢܝ ܗܘܝܐ. فرنسي ܝܠܗ، ܡܒܝܘܢܐ فرنسي ܝܠܗ. ܗܐ، ܚܒܪܐ. فرنسي ܝܠܗ، ܠܐ؟ فرنسي، lingua franca. ܐܢܐ ܟܬܒ̈ܐ ܝܢܐ Assyrian Armenian in the Vancouver Vision. ܐܗܐ ܚܕ ܕܫܢܐ ܩܬܘܟ ܝܠܗ ܡܢܢ. ܒܣܝܡܐ، ܒܣܝܡܐ ܬܠܝܩܐ. ܘܚܕ ܐܚܘܢܢ ܓܘܪܓ ܝܠܗ ܒܓܪܫܐ ܫܟܠܐ ܒܫܚܐ ܝܠܗ. ܒܣܝܡܐ. ܪܒܐ ܒܣܝܡܐ. ܐܗܐ ܬܫܥܝܬܐ ܐܬܘܪܝܐ ܝܠܗ، ܬܫܥܝܬܐ ܐܬܘܪܝܐ ܐܪܡܢܝܐ ܓܘ ܒܥܩܘܒܐ refugee camp. ܐܢܐ ܝܢܐ ܚܕܟܡܐ ܣܗܕܘܝܬ̈ܐ ܙܘܕܐ ܡܢ 100 ܫܢ̈ܐ ܓܘ ܐܘܪܡܝ. ܒܥܕܢܗ ܠܐܟܐ ܐܝܬܠܢ ܐܗܐ ܓܘ ܚܬܡܐ ܝܠܗ ܡܘܕܝ ܝܠܗ؟ ܚܬܡܐ ܝܠܗ. ܟܬܝܒܬܐ ܝܢܐ ܐܢܕܪܝܘܣ ܒܝܬ ܥܒܕܝܫܘܥ، ܡܘܚܬܪ ܝܗܘܐ ܕܐܬܘܪ̈ܝܐ ܓܘ محلة ܕܓܝܠܢܝ، ܓܘ ܐܝܐ ܐܢܕܪܝܘܣ ܒܢ ܥܒܕܝܫܘܥ. ܓܘ ܒܓܕܕ. ܓܘ ܒܓܕܕ، ܗܐ. ܓܘ ܒܓܕܕ، ܗܐ. ܐܢܐ ܚܕܟܡܐ ܡܢܕܝܢ̈ܐ ܥܬܝܩ̈ܐ ܝܢܐ ܠܐܟܐ. ܠܐܟܐ ܝܠܗ ܓܘܪܬܐ ܓܘ ܒܝܬ ܫܬܐܣܬܐ ܕܚܘܝܕܐ ܬܒܝܠܝܐ ܐܬܘܪܝܐ، ܐܗܐ ܠܘܚܐ ܕܦܠܫܐ ܕܨܝܕܐ، ܡܠܟܐ ܐܫܘܪܒܢܝܦܠ، ܝܗܘܐ ܐܘܦ ܐܗܐ ܓܪܝܫ ܥܒܝܕܐ ܝܠܗ ܐܗܐ ܦܘܠܚܢܐ ܒܝܕ ܐܡܢܐ ܪܝܢܝ. ܪܝܢܝ ܦܘܠܚܢܐ ܪܒܐ ܓܘܪܐ ܫܦܝܪܐ ܥܒܝܕܐ ܝܠܗ. ܪܒܐ ܪܒܐ ܦܘܠܚܢܐ ܫܦܝܪܐ. ܘܕܐܟܝ ܝܠܗ ܡܘܬܝܐ ܠܘܟܘܢ ܐܗܐ ܠܘܚܐ ܡܢ ܕܝܬܪܘܝܬ ܠܐܟܐ ܚܕܐ ܓܘܪܬܐ ܝܢ؟ ܐܝܬܠܗ ܚܕܐ ܬܪܝ ܓܘܪܬܐ ܢܩܘܠܬܐ ܓܘܪܬܐ ܡܘܝܐ ܠܗ ܡܢܗ. ܗܐ. ܠܐ ܝܠܗ ܩܛܥܬܐ، ܚܕܐ ܩܛܥܐ ܝܠܗ ܟܠܢ ܛܘܪܣ. ܐܘ ܬܪܝ ܩܛܥܬܐ ܝܗܘܐ، ܩܡ ܕܒܫ ܠܗ ܒܘܕܠܐ. ܗܐ. ܐܝܬܠܢ ܐܗܐ ܫܟܠܐ ܝܠܗ ܡܝܩܪܬܐ ܗܠܢ ܫܘܪܬܢ. ܐܗܐ ܡܢܚܬܐ ܕܗܠܢ ܫܘܪܬܢ ܝܗܘܐ ܐܝ ܫܬܐܣܢܬܐ ܕܫܬܐܣܬܐ ܕܚܘܝܕܐ ܬܒܝܠܝܐ ܐܬܘܪܝܐ. ܐܬܘܪܝܬܐ ܐܬܝܬܐ ܝܗܘܐ ܡܢ ܐܝܪܢ، ܥܕܢܐ ܕܣܘܪܘܬܐ. ܗܐ. ܗܐ. ܒܣ ܡܒܝܘܢܐ ܫܡܐ last name. ܩܕܡܬܐ ܓܘܪܬܐ ܝܗܘܐ ܚܕ ܐܬܘܪܝܐ، ܢܚܠܗ ܓܘܪܐ ܚܕ ܓܪܡܢܝܐ. ܫܡܐ ܓܪܡܢܝܐ. ܐܝܬܠܢ ܠܐܟܐ ܐܝܐ ܬܢܚ ܠܗ conference room. ܚܕ ܚܕ ܓܗܐ ܓܡܥܝܬ̈ܐ ܓܘܪ̈ܐ ܠܐܟܐ ܦܝܫܝ ܥܒܝܕܐ. ܓܡܥܝܬ̈ܐ ܘܚܕܟܡܐ ܥܒܕܘܝܬ̈ܐ ܠܐܟܐ ܥܒܕܚ ܠܗ ܓܘ ܕܐܗܐ ܬܘܢܐ ܠܐܟܐ. ܪܒܐ ܨܦܝܝ، ܪܒܐ ܫܦܝܪܬܐ. ܠܕܐܗܐ ܓܘܕܐ ܡܘܬܚ ܬܫܥܝܬܢ ܡܢ ܩܕܡ ܡܫܝܚܝܘܬܐ. ܕܐܟܝ ܚܦܪ̈ܐ ܗܘܐ ܠܗܘܢ ܦܘܠܛ ܠܗܘܢ ܡܕܝܢܬ̈ܐ ܕܓܘ ܒܝܬ ܢܗܪܝܢ ܓܘ ܐܬܪܐ ܕܐܫܘܪ. ܠܐܟܐ ܐܢܝ ܐܡܝܠ ܒܘܬܐ ܘܠܝܪܕ ܘܐܚܪ̈ܢܐ ܘܐܚܪ̈ܢܐ، ܗܘܪܡܙ ܪܣܡ، ܐܢܝ ܟܫܝܪ̈ܐ ܕܗܘܝܐ ܝܢܐ ܦܘܠܛܐ ܝܢܐ ܬܫܥܝܬܢ. ܠܐܟܐ ܐܝܬܠܢ ܫܡܢ̈ܐ ܕܡܠܟ̈ܐ ܐܫܘܪ̈ܝܐ. ܚܕܟܡܐ ܫܡܢ̈ܐ، ܚܕܟܡܐ ܡܠܟ̈ܐ، ܗܠܒܬ ܟܠ ܚܕ ܫܡܐ ܐܝܬ ܠܗ ܡܥܢܝܐ ܕܓܢܗ. ܗܐ. ܘܐܗܐ ܝܗܘܐ ܟܪܛܐ، ܝܥܢܝ ܨܘܪܬ ܐܪܥܐ ܡܠܟܘܬܐ ܐܫܘܪܝܬܐ. ܐܝܐ ܐܚܪܢܐ ܒܙܒܢܐ ܕܓܪܘܣܘܬܐ. ܝܥܢܝ ܐܡܪܝ ܠܗ ܚܕܬܐ، ܝܥܢܝ ܐܡܦܪܛܘܪܘܬܐ ܚܕܬܐ. ܗܐ، ܣܒܒ ܐܡܦܪܛܘܪܘܬܐ ܐܬܘܪܝܬܐ ܒܙܒܢܐ ܦܢܝܐ ܝܠܗ ܬܠܬܐ ܡܫܩܠ̈ܐ، ܠܐ؟ ܡܫܩܠ̈ܐ، ܬܠܬܐ. ܥܬܝܩܐ، ܡܨܥܝܐ ܘܚܕܬܐ. ܘܚܕܬܐ، ܗܐ. ܐܢܝ ܚܦܪ̈ܝܬܐ ܕܗܘܐ ܠܗܘܢ، ܐܗܐ ܠܐܟܐ ܝܠܗ ܓܘ ܫܝܟܓܘ، ܡܘܠܝܢܐ ܡܬܐ. ܕܐܝܡܝ ܒܝܬ ܨܘܒܐ ܕܫܝܟܓܘ. ܐܝ، ܒܝܬ ܨܘܒܐ ܕܫܝܟܓܘ. ܐܗܐ ܬܪܥܐ ܕܐܫܬܪ ܝܠܗ. ܗܐ، ܓܘ ܒܪܠܝܢ ܝܠܗ. ܗܐ. ܐܬܚ ܠܐܟܐ ܡܚܙܘܝܐ ܝܢܐ ܐܡܢܐ، art، ܓܘ ܐܬܪܐ ܕܐܫܘܪ ܘܒܒܠ ܘܬܡܐ. ܝܥܢܝ ܐܝܬ ܗܘܐ ܨܝܕܐ، ܐܝܬ ܗܘܐ ܪܒܐ ܡܢܕܝܢ̈ܐ، ܓܪܫܬܐ ܫܟܠ̈ܐ، ܠܘܚ̈ܐ. ܒܥܕܢܗ ܐܝܡܢ ܕܡܠܟܐ ܐܙܠܝ ܗܘܐ ܠܨܝܕܐ ܝܢ ܓܘ ܦܠܫܐ، ܝܠܗ ܒܠܝ ܗܘܐ ܠܗܘܢ ܟܬܒ̈ܐ ܡܢܗ، ܡܚܘܪ̈ܐ، شعراء، ܝܢ ܐܡܢ̈ܐ، ܩܡܘ؟ ܩܕ ܚܙܝ ܗܘܐ ܒܥܝܢܐ ܕܓܢܗ ܘܓܪܫܝ ܗܘܐ ܫܟܠ̈ܐ ܩܕ ܗܘܝ ܗܘܐ ܣܗܕ̈ܐ ܥܝܢܐ. ܠܐܟܐ ܡܚܙܘܝܐ ܝܢܐ ܡܘܕܝ ܝܢܐ ܐܬܘܪ̈ܝܐ ܥܒܝܕܐ ܒܥܕܢܗ، ܐܫܘܪ̈ܝܐ، ܡܘܕܝ ܝܢܐ ܩܐ ܛܘܦܣܐ، ܕܩܘܪܘܬܐ، boxing. ܗܐ، ܩܐ ܛܘܦܣܐ ܥܒܝܕܐ ܝܢܐ ܟܪܛܐ ܕܕܘܢܝܐ، خريطة العالم. ܛܠܘܚܬܐ، عدسة، lens، ܕܢܡܪܘܕ ܐܝܩܪܐ ܝܠܗ. ܓܪܘܣܢܬܐ، ܗܐ. ܡܘܣܝܩܐ ܝܐ ܓܝܬܪ. ܐܢܐ ܟܠܗ، ܐܢܐ ܡܢܕܝܢ̈ܐ ܕܝܢܐ ܐܒܗ̈ܬܢ ܥܒܝܕܐ. ܩܐ ܛܘܦܣܐ ܠܐܟܐ ܒܚܙܝܬܘܢ ܐܗܐ ܝܠܗ battery. ܐܝܬ ܣܗܕܘܝܬ̈ܐ ܩܕ ܐܢܝ ܝܢܐ ܥܒܝܕܐ، ܗܕܟܐ ܡܢܕܝ. ܠܐܟܐ ܟܐ ܡܠܦܝ ܗܘܘ ܟܬܒܬܐ ܘܩܪܝܬܐ، ܝܥܢܝ ܐܝܟ ܡܠܦܝ ܗܘܘ ܘܟܬܒܝ ܗܘܘ ܡܢܕܝܢ̈ܐ ܩܘܡܝܬ̈ܐ ܕܝܢܐ ܗܘܝܐ. ܗܝ ܦܬܐ ܐܚܪܬܐ ܐܢ ܐܠܗ̈ܐ ܕܐܫܘܪܝܐ ܗܡܢܝ ܗܘܘ ܒܝܗ. ܗܠܒܬ ܐܗܐ ܐܝܬ ܠܗ ܚܕ ܦܘܫܩܐ، ܝܗܘܐ ܚܕ ܐܠܗܐ، ܐܚܟܝ ܐܝܬ ܗܘܐ ܐܠܗ̈ܐ ܓܘܗ، ܐܝܟ ܕܐܝܬܠܢ ܬܠܝܬܝܘܬܐ ܐܕܝܘܡ، ܒܒܐ، ܦܢܝ ܗܕܟܐ ܝܗܘܐ، ܐܝܢܐ ܒܚܕ ܦܨܠܐ ܐܚܪܢܐ 12 ܐܠܗ̈ܐ ܓܘ ܚܕ. ܗܐ، ܒܣ ܐܝܬ ܗܘܐ ܐܠܗܐ ܪܒܐ، ܪܒܐ ܘܐܚܪܢܐ، ܩܢܘܡܐ ܕܝܗ ܝܗܘܐ. ܐܝܟ ܕܐܝܬܠܢ ܐܕܝܘܡ ܡܪ ܦܠܢ ܘܡܪ ܦܠܢ، ܗܐ. ܐܗܐ ܝܗܘܐ ܗܘ ܣܗܡܐ ܡܢ ܩܕܡ ܡܫܝܚܝܘܬܐ. ܐܙܠܚ ܠܗܘ ܣܗܡܐ ܐܚܪܢܐ، ܣܗܡܐ ܬܪܝܢܐ ܝܠܗ ܡܢ ܒܬܪ ܡܫܝܚܝܘܬܐ. ܠܐܟܐ ܒܚܙܝܐ ܝܘܚ ܡܠܦܢ̈ܐ ܕܝܢܐ ܗܘܝܐ، ܡܪܝ ܐܦܪܝܡ، ܡܪܝ ܢܪܣܝ ܘܐܚܪܢܐ ܘܐܚܪܢܐ، ܝܥܢܝ ܒܕܪܐ ܕܡܫܝܚܝܘܬܐ ܘܕܐܟܝ ܩܘܒܠ ܡܫܝܚܝܘܬܐ. ܘܡܫܚܕܬܐ ܘܡܢܕܝܢ̈ܐ. ܐܗܐ ܡܛܘܪܢܘܬܐ ܕܟܬܒܬܐ ܗܘܝܬܐ ܝܠܗ ܡܢ ܨܨܐ ܘܗܕܟܐ ܗܕܟܐ. ܘܗܠ ܐܕܝܘܡ. ܐܢܐ ܚܕܟܡܐ ܟܬܒܝܬ̈ܐ ܢܩܫ̈ܐ ܕܗܘܝܐ ܝܢܐ ܬܡܐ. ܗܡܙܡ ܠܗ ܟܐܦܐ ܕܬܫܥܝܬܐ، ܗܐ، ܡܫܚܕܬܐ ܒܥܕܢܗ، ܗܐ. ܐܘܦ ܐܗܐ ܦܬܐ ܗܪ ܗܘ ܡܢܕܝ ܝܠܗ. ܐܝܡܢ ܕܐܬܐ ܠܗܘܢ ܥܪܒܝܘܬܐ، ܐܬܐ ܠܗܘܢ ܡܚܙܘܝܐ ܝܢܐ ܓܘ ܕܐܗܐ ܠܘܚܐ ܘܠܐܟܐ ܬܠܡܝ̈ܕܐ ܘܡܫܚܕܢ̈ܐ ܕܚܫ ܠܗܘܢ، ܡܫܚܕ ܠܗܘܢ ܒܫܡܐ ܕܡܫܝܚܐ. ܠܐܟܐ ܒܚܙܝܐ ܝܘܚ ܦܘܠܚܢܐ ܕܗܘ ܐܡܢܐ ܦܪܗܕ. ܘܐܢܐ ܚܙܝܐ ܝܘܚ ܫܟܠܐ ܐܢܐ ܝܢܐ ܡܕܪܫܬܐ ܕܫܒܪ̈ܐ ܠܐܟܐ، ܒܝܠܦܐ ܝܢܐ ܓܪܫܬܐ ܫܟܠܐ، ܐܢܝ ܝܢܐ ܟܠܗ ܐܢܐ ܥܠ ܓܘܕܢ̈ܐ ܓܪܝܫܐ. ܘܐܢܐ ܫܒܪ̈ܐ ܡܢ ܟܡܐ ܫܢ̈ܐ ܝܢܐ؟ ܝܥܢܝ 8 ܫܢ̈ܐ ܘ9 ܫܢ̈ܐ ܘ13 ܫܢ̈ܐ، ܗܐ. ܘܐܝܬܠܢ ܓܘ ܕܐܗܐ ܣܗܡܐ ܒܬ ܡܬܚ ܬܫܥܝܬܐ، ܝܥܢܝ ܚܙܐ ܠܘܟ ܐܢܐ ܠܘܚ̈ܐ ܓܘܪ̈ܐ، ܬܫܥܝܬܐ ܩܕܡ ܡܫܝܚܝܘܬܐ، ܘܚܪܬܐ ܒܬܪ ܡܫܝܚܝܘܬܐ. ܠܐܟܐ ܒܬ ܡܬܚ ܬܫܥܝܬܐ ܒܥܕܢܐ ܕܦܠܫܐ ܬܒܝܠܝܐ ܩܕܡܝܐ. ܬܫܥܝܬܐ ܕܪܝܬܐ. ܕܪܝܬܐ. ܘܐܚܪܝܐ ܝܠܗ ܬܫܥܝܬܐ ܕܐܕܝܘܡ. ܡܘܕܝ ܝܠܗ ܒܪܝܐ ܐܕܝܘܡ. ܐܢܐ ܕܘܟ ܦܠܚܐ ܐܠܗ ܩܕ ܥܒܕܚ ܠܗ ܩܐ ܕܥܬܝܕ. ܠܐܟܐ ܝܠܗ ܒܝܬ ܩܦܣܐ ܝܢ ܚܕ ܟܬܒܐ ܠܐܟܐ. ܠܐ، ܐܢܐ ܟܬܒ̈ܐ story ܝܠܗ ܟܬܒ̈ܐ ܩܐ ܙܒܢܬܐ. ܐܢܐ ܟܠܗ ܐܢܐ ܟܬܒ̈ܐ ܝܢܐ ܗܕܟܐ ܠܐܟܐ. ܕܐܝܬܠܢ ܓܘ ܣܢܕܘܩܐ ܡܘܬܒܐ ܘܫܟܠܐ ܥܠܝܗܝ ܩܕ ܝܕܥܚ ܡܘܕܝ ܓܘܝܗܝ. ܠܐܟܐ ܐܝܬܠܢ ܐܢܐ ܠܐ ܝܢܐ ܩܐ ܙܒܘܢ̈ܐ. ܐܢܐ ܝܢܐ ܡܓܠܝܬ̈ܐ ܘܣܦܪܙܒܢ̈ܐ ܕܦܠܝܛܐ ܝܢܐ ܒܥܕܢܗ. ܩܐ ܛܘܦܣܐ ܠܐܟܐ Assyrian Guardian، ܒܨܘܝܐ، Quest، ܐܝܙܓܕܐ، ܚܘܝܕܐ، ܐܢܐ ܟܠܗ journals ܝܢܐ، ܣܦܪܙܒܢ̈ܐ. ܐܝܬܠܢ ܠܐܟܐ ܐܢܐ ܝܢܐ، ܠܐܟܐ ܝܢܐ ܡܓܠܝܬ̈ܐ، ܡܓܠ̈ܐ ܕܐܝܬܠܢ. ܟܠܢ ܥܬܝܩ̈ܐ ܘܕܝܢܐ ܦܠܛܐ، ܟܠܗ ܚܡܝܚ ܚܕܟܡܐ ܡܢܝܗܝ ܠܐܟܐ، ܐܢܐ ܕܝܢܐ ܗܘܝܐ ܙܘܕܐ ܠܐܟܐ ܚܡܬܐ. ܝܥܢܝ ܓܘ ܒܝܬ ܐܪ̈ܟܐ ܠܝܬ ܟܠܗ ܡܢܝܢܐ، ܚܕ ܛܘܦܣܐ ܡܢ ܠܐ، ܐܝܬܠܢ ܟܠܗ ܡܢܝܢܐ، ܐܢܐ ܙܘܕܐ ܡܘܬܒܚ ܠܐܟܐ. ܕܘܢܝܐ ܝܠܗ ܐܢܫ̈ܐ ܒܥܝ ܩܐ ܕܥܬܝܕ ܡܨܚ ܗܝ ܫܪܘ. ܠܐܟܐ ܐܝܬܠܢ ܚܕܟܡܐ ܡܢ DVDs، ܩܐ ܛܘܦܣܐ ܡܢܚܬܐ ܠܝܢܐ ܝܥܩܘܒܘܒܐ، ܕܝܠܗ ܦܪܣܬܝܬ ܝܠܗ ܥܒܕܬܐ. ܐܢܐ ܟܠܗ ܠܐܟܐ ܝܢܐ ܘܐܝܬܠܢ ܐܢܐ CDs ܡܢܕܝܢ̈ܐ. ܐܗܐ ܝܠܗ ܟܬܒܐ ܕܩܪܝܢܐ ܩܕܡܝܐ ܪܒܝ ܗܝܕܘ. ܚܒܝܒܝ، ܕܝܐ ܡܛܐ ܠܢ ܠܚܘܬܡܐ ܕܐܗܐ ܬܦܩܬܢ ܥܡ ܡܝܩܪܐ ܪܒܝ ܢܝܢܘܣ ܢܝܪܪܝ، ܘܥܡ ܣܚܒܪܬܢ ܠܐܟܐ ܓܘ ܒܝܬ ܐܪ̈ܟܐ ܕܐܫܘܪ ܒܢܝܦܠ. ܒܣ ܐܝܬܠܝ ܒܘܩܪܐ ܐܚܪܝܐ ܩܐ ܪܒܝ ܢܝܢܘܣ، ܐܢ ܐܝܬܠܗ ܚܕ ܡܢܕܝ ܕܒܥܐ ܕܐܡܪ ܩܐ ܫܡܥܢ̈ܐ ܡܘܚܒ̈ܐ ܝܢ ܦܪ̈ܓܢܐ ܡܘܚܒ̈ܐ ܕܗܓܝܢܐ ܐܬܘܪܝܐ. ܐܝܬܠܘܟܘܢ ܚܕ ܡܢܕܝ ܕܐܡܪܝܬܘܢ ܪܒܝ ܢܝܢܘܣ؟ ܡܢܕܝ ܩܕܡܝܐ ܩܘܒܠ ܛܝܒܘܬܐ ܡܢܘܟܘܢ ܪܒܐ ܐܝܬܠܢ، ܡܢ ܝܗܠܐ ܕܦܠܚܐ ܝܢܐ ܩܐ ܗܓܝܢܐ، ܘܒܛܠܒܐ ܝܘܚ ܡܢ ܟܠ ܒܢܝ̈ ܐܘܡܬܢ ܐܬܝ ܦܩܕܝ ܚܙܝ ܐܗܐ ܫܬܐܣܬܐ ܕܚܘܝܕܐ ܬܒܝܠܝܐ ܐܬܘܪܝܐ، ܥܒܘܕܘܝܬ̈ܐ، ܟܫܝܪܘܝܬ̈ܐ، ܒܝܬ ܐܪ̈ܟܐ ܕܐܝܬܠܢ ܠܐܟܐ، ܘܐܢܝ ܕܐܝܬܠܗܘܢ ܟܬܒ̈ܐ ܥܬܝܩ̈ܐ ܓܪܒܝ ܫܕܪܝ ܠܗܘܢ ܩܬܢ، ܐܚܢܢ ܠܐܟܐ ܒܬ ܚܡܚ ܠܗܘܢ ܘܒܬ ܢܛܪܚ ܠܗܘܢ. ܘܐܗܐ ܝܠܗ ܟܠܗ ܐܓܪܬܝ ܩܬܘܟܘܢ، ܘܗܘܝܬܘܢ ܒܣܝܡ̈ܐ ܘܐܝܬܠܢ ܚܩܪܐ ܘܐܝܩܪܐ ܒܟܠܘܟܘܢ ܘܡܢܕܪܫ ܒܣܝܡ̈ܐ. ܐܦ ܐܢܐ ܡܢ ܓܒܐ ܕܓܢܝ ܘܡܢ ܓܒܐ ܕܝܗܠܐ ܕܗܓܝܢܐ ܐܬܘܪܝܐ ܒܛܥܢܢ ܪܒܐ ܪܒܐ ܡܢܬܐ ܡܢܘܟܘܢ ܪܒܝ ܢܝܢܘܣ، ܩܐ ܕܐܗܐ ܥܕܢܘܟܘܢ ܕܒܝܚܐ ܠܘܟܘܢ، ܘܪܒܐ ܡܢܕܝ ܡܚܕܝܢܐ ܝܠܗ ܘܒܫܪܪܐ ܡܪܡܢܐ ܕܪܫܐ ܝܠܗ ܩܕ ܗܕܟܐ ܫܘܠܢ̈ܐ ܥܒܕܐ ܒܥܒܕܘܬܘܢ، ܘܐܦ ܐܢܐ ܗܪ ܗܘܐ ܠܗܘܢ ܗܝ ܣܗܕܘܬܐ ܡܢܕܪܫ، ܩܕ ܐܗܐ ܡܢܕܝ ܪܒܐ ܪܒܐ ܫܦܝܪܐ ܝܠܗ ܘܒܐܡܪܐ ܝܘܢ ܩܐ ܒܢܝ̈ ܐܘܡܬܝ ܐܝܟܐ ܕܗܘܝ، ܐܢ ܐܝܬܠܘܟܘܢ ܐܬܝܬܐ ܠܫܝܟܓܘ ܠܐ ܡܢܫܘܬܘܢ، ܐܗܐ ܒܝܬܐ ܒܝܬܘܟܘܢ ܝܠܗ، ܘܒܫܪܪܐ ܪܒܐ ܒܬ ܚܕܘܬܘܢ ܘܪܒܐ ܒܬ ܦܨܚܐ ܓܢܘܟܘܢ ܐܝܡܢ ܕܚܙܝܬܘܢ ܠܥܒܕܐ ܫܦܝܪܐ. ܡܢܕܪܫ ܒܐܡܪܐ ܝܘܢ ܒܣܝܡܐ ܪܒܐ ܪܒܐ ܘܚܕܘܬܐ ܓܘܪܬܐ ܗܘܐ ܕܬܦܩ ܠܢ ܒܝܘܟܘܢ ܪܒܝ ܢܝܢܘܣ. ܒܣܝܡܐ ܪܒܐ. ܒܣܝܡܐ. ܐܘܟܝ.